ܡܝܩܪܬܐ ܠܝܢܐ، ܪܒܐ ܒܚܕܝܐ ܝܘܚ ܕܩܒܠܚ ܠܟܝ ܒܫܝܢܐ ܚܕܐ ܣܒܬܐ ܐܚܪܬܐ، ܐܘ ܚܕܐ ܓܗܐ ܐܚܪܬܐ، ܥܠ ܦܪܣ ܚܙܘܐ ܕAssyria TV. ܐܝܟ ܕܡܚܘܝܐ ܝܠܗ ܩܬܢ ܩܕ ܥܒܪ̈ܝܐ ܠܐܪܥܬܐ ܕܐܬܘܪ̈ܝܐ ܓܘ ܐܩܠܝܡܐ، ܐܢܐ ܥܒܪ̈ܝܐ ܠܐ ܝܢܐ ܟܠܝܐ، ܐܝܢܐ ܝܘܡܐ ܠܚܒܪܗ ܙܝܕܐ ܙܝܕܐ ܝܢܐ. ܫܡܥ ܠܢ ܒܚܕ ܥܒܪܝܐ ܐܚܪܢܐ ܕܐܝܬܢ ܥܠ ܡܬܐ ܕܗܙܪܓܘܬ ܕܝܠܗ ܩܪܘܒܬܐ ܠܢܐܠܐ. ܡܘ ܡܨܝܬ ܡܕܥܝܬ ܠܢ ܒܘܬ ܕܐܢܐ ܥܒܪ̈ܝܐ ܘܦܫܩܬ ܠܢ ܝܬܝܪܐܝܬ ܒܪܘܝܚܘܬܐ ܥܠ ܡܬܐ ܕܗܙܪܓܘܬ؟ ܒܫܘܪܝܐ ܒܣܝܡܐ ܥܙܝܙܐ ܢܝܢܘ ܒܝܩܪܝܬܘܟ. ܡܬܐ ܕܗܙܪܓܘܬ، ܡܨܢ ܝܗܒܢ بالبداية ܚܕ، ܝܥܢܝ، ܡܢܗܪܬܐ ܒܘܬ تاريخ ܕܐܝ ܡܬܐ ܘܡܢ ܐܝܡܢ ܝܢܐ ܐܢܫ̈ܐ، ܝܥܢܝ، ܚܝܐ ܓܘ ܕܐܝ ܡܬܐ. ܡܬܐ ܕܗܙܪܓܘܬ، ܐܢܫ̈ܐ، ܝܥܢܝ، ܡܢ ܓܠܕܐ ܚܝܝ ܓܘ ܕܐܝ ܡܬܐ، ܣܒܒ ܐܢܝ ܝܠܗ ملاكين ܕܐܝ ܡܬܐ. ܓܘ ܫܢܬܐ ܕ60 ܕܐܢ ܟܬܒ ܠܗ ܡܛܝܐ ܝܢܐ الحركة التحرير الكردية ܚܝܫܐ ܡܢܗ. ܩܐ ܒܘܬ ܗܕܟ ܡܬܐ ܥܕܢܬܐ ܦܝܫ ܠܗ ܡܘܚܪܒܬܐ ܘܡܘܩܕܬܐ، ܐܢܫ̈ܐ ܦܝܫ ܠܗܘܢ ܥܪܝܩܐ ܘܫܒܝܩܐ ܠܗܘܢ ܫܘܩܠܐ ܡܬܐ، ܚܝܫܐ ܝܗܘܐ ܠܒܓܕܕ ܘܠܡܘܨܠ. ܚܪܬܐ، ܒܬܪ ܕܝܠܗ ܗܘܝܐ، ܝܥܢܝ، ܚܕ نوع من الاستقرار، ܚܕ ܓܗܐ ܚܕܝܪܐ ܝܠܗ ܠܡܬܐ، ܓܘ ܫܢܬܐ ܕ1971. ܕܝܪܐ ܝܢܐ ܠܕܗܝ ܡܬܐ، ܚܙܝܐ ܝܢܐ ܐܝܢܐ ܡܬܐ ܦܝܫܬܐ ܡܘܩܕܬܐ ܘܡܘܚܪܒܬܐ، ܘܫܒܘܩ ܡܢ ܗܕܟ، ܚܙܝܐ ܝܢܐ ܐܝܬ ܗܘܐ ܚܕ ܐܢܫܐ ܬܡܐ، ܫܘܪܝ ܗܘܐ ܦܠܚܐ ܓܘ ܕܗܝ ܡܬܐ. ܝܗܘܐ ܫܡܗ ܙܘܗܝܪ. ܫܡܗ ܐܡܪܝ ܠܗ ܙܘܗܝܪ ܡܚܡܘܕ ܐܓܐ. ܝܠܗ ܚܕ ܐܓܐ ܕܙܝܒܪܢܝܐ ܓܘ منطقة، ܐܘܢ ܟܐ ܦܠܚ ܗܘܐ ܠܗ ܐܝ ܡܬܐ. ܐܢܫ̈ܐ ܥܕܢܬܐ ܠܐ ܡܨܝ ܗܘܘ، ܝܥܢܝ، ܛܠܒܝ ܗܘܘ ܗܩܘܝܬܐ ܡܢܗ، ܝܥܢܝ ܐܡܪܝ ܗܘܘ ܡܕܥܪ ܩܠܢ ܡܬܢ، ܝܥܢܝ ܐܘܟܪܢܬܝ ܬܫܩܝܠܗ ܘܕܐ تجاوز ܐܠܗ، ܐܝ ܡܢ ܫܢܬܐ ܕ71، ܝܥܢܝ ܥܕܢܬܐ ܕܝܢܐ ܕܝܪܐ ܠܡܬܐ. ܦܝܫܐ ܝܢܐ ܗܘܝܐ ܝܢܐ ܡܓܒܘܪ ܩܝܡܐ ܝܢܐ ܦܠܝܚܐ ܟܬܠܐ، ܝܥܢܝ ܐܘܢ ܝܗܘܐ متجاوز ܠܐܪܥܬܐ، ܐܘܢ ܫܩܝܠܗ ܐܪܥܬܐ ܘܦܠܝܚܐ، ܐܢܝ ܠܐ ܡܨܝ ܠܗܘܢ ܩܐ ܫܩܠܝ ܗܩܘܬܐ ܡܢܗ، ܩܡ ܠܗܘܢ ܦܠܚܐ ܟܬܠܐ، ܡܢ ܣܒܒ ܣܢܝܩܐ ܝܗܘܐ ܪܒܐ، ܟܐ ܦܠܚܝ ܗܘܘ ܟܬܠܐ ܘܐܘܢ ܚܪܬܐ، ܝܥܢܝ، ܟܐ ܚܝܝ ܗܘܘ ܡܢ ܡܢܕܝ ܕܝܗܒܠ ܗܘܐ ܠܗ ܐܘܢ ܩܐܠܗ. ܚܪܬܐ، ܡܝܩܪܬܐ ܠܝܢܐ، ܠܐܟܐ ܚܕ ܡܢܕܝ ܪܒܐ ܗܢܐ ܝܠܗ. ܝܥܢܝ ܡܢܕܝ ܩܕܡܝܐ، ܐܢܐ ܫܡܐ ܐܡܪܚ ܙܘܗܝܪ ܐܓܐ؟ ܙܘܒܝܪ، ܠܐ ܙܘܗܝܪ. ܙܘܒܝܪ. ܐܓܐ ܕܙܝܒܪܝܐ ܝܠܗ، ܚܕ ܡܢ ܐܓܐ ܕܙܝܒܪܝܐ ܝܠܗ، ܠܐ؟ ܐܓܐ ܕܙܝܒܪܝܐ ܝܠܗ، ܗܐ. ܝܥܢܝ ܐܪܥܐ ܫܩܝܠܗ ܝܠܗ، ܘܐܪܥܐ ܝܠܗ ܡܢ ܡܘܠܟܢ̈ܐ. ܗܐ. ܘܐܬܝܐ ܝܠܗ ܡܘܦܠܚܐ ܐܝܟ ܦܠܚܐ ܓܘ ܐܪܥܐ ܕܓܢܗ. ܗܐ. ܐܘܟܝ. ܦܩܕ ܐܚܪܢܐ، ܐܚܟܝ ܒܥܝܠܢ ܟܠܚ ܠܕܐܗܐ ܢܘܩܙܐ ܚܕܟܐ ܝܬܝܪܐܝܬ. ܗܐ. ܥܕܢܬܐ ܐܢܝ ܠܐ ܐܘܢ ܚܝܠܢܐ ܝܗܘܐ ܐܬܝܐ ܘܐܢܝ ܠܐ ܡܨܝ ܥܒܕܝ ܠܗ ܗܝܟ ܡܢܕܝ، ܦܐ ܩܡ ܠܗܘܢ ܦܠܚ ܠܗܘܢ ܟܣܠܗ، ܦܐ ܡܦܠܚ ܠܗܘܢ ܟܣܠܗ، ܚܝܝ ܗܘܘ ܡܢ ܡܢܕܝ ܕܐܘܢ، ܝܥܢܝ، ܡܨܝ، ܝܥܢܝ، ܕܝܗܒܠ ܗܘܐ ܩܐ ܕܝܗ. ܘܦܝܫܐ ܝܠܗ، ܝܥܢܝ، ܗܪ ܐܘܢ، ܝܥܢܝ، ܪܫ ܕܗܝ ܐܪܥܐ ܘܐܘܢ ܦܠܚ ܐܪܥܐ. ܚܪܬܐ ܒܐܡܪܐ ܝܢܐ، ܚܕܐ ܓܗܐ ܐܚܪܬܐ ܥܪܝܩܐ ܝܢܐ ܫܒܝܩܐ ܝܢܐ ܡܬܐ، ܘܫܢܬܐ ܕ75 ܚܕܐ ܓܗܐ ܐܚܪܬܐ ܕܝܪܐ ܝܢܐ، ܝܥܢܝ، ܡܬܐ ܕܝܗ. نفس الحالة، ܗܪ ܗܘ ܐܢܫܐ، ܝܥܢܝ، ܝܗܘܐ متجاوز ܠܐܪܥܬܐ، مسيطر ܡܬܐ ܕܝܗ، ܦܠܚ ܗܘܐ ܠܗ. ܗܠ ܕܝܠܗ ܥܒܝܕܐ ܫܢܬܐ ܕ91، ܓܘ ܫܢܬܐ ܕ91 ܥܕܢܬܐ ܕܥܒܕ ܠܗܘܢ تشكيل حكومة ܓܘ إقليم كردستان ܘبرلمان ܘܦܝܫ ܠܗ ܚܘܟܡܐ، ܝܥܢܝ، ܓܘ ܐܝܕܐ ܕܩܘܪܕܝܐ ܘسلطة ܘܙܘܙܐ. ܐܢܝ ܥܕܢܬܐ ܐܢܫ̈ܐ ܕܡܬܐ ܫܘܪܐ ܝܢܐ ܥܒܕܐ مطالبة إنه ܩܕ ܫܩܠܝ ܠܗ، ܝܥܢܝ ܡܕܥܪܝ ܠܗ ܐܪܥܐ ܡܢ ܕܗܘ ܐܢܫܐ. ܗܘ ܐܢܫܐ، ܠܐ ܝܢܐ، ܝܥܢܝ، ܐܝܬ ܠܗ نفوذ ܓܘ ܕܗܝ منطقة، ܒܬܪ ܕܝܠܗ ܐܘܦ ܗܘ ܡܝܬܐ، ܝܥܢܝ ܗܘ ܐܢܫܐ ܒܬܪ ܕܝܠܗ ܡܝܬܐ ܩܝܡܐ ܝܠܗ ܒܪܘܢܗ، ܫܡܗ ܐܡܪܝ ܠܗ ܦܪܙܢܕܐ، ܦܪܙܢܕܐ ܙܘܒܝܪ. ܩܝܡܐ ܝܠܗ ܒܪܘܢܗ ܒܫܘܦܐ ܕܒܒܐ، ܗܘ ܐܢܫܐ ܗܪ ܐܝܟ ܒܒܗ، سيطرة ܝܠܗ ܠܕܗܝ ܐܪܥܐ، ܠܐ ܝܠܗ ܡܘܕܥܪܗ ܩܐ ܐܢܫ̈ܐ ܕܡܬܐ، ܟܡܐ ܕܝܢܐ ܝܥܢܝ ܛܠܝܒܐ ܩܕ ܡܕܥܪܝ ܠܗ، ܠܐ ܝܠܗ ܡܘܕܥܪܗ. ܒܘܫ ܙܘܕܐ ܡܢ ܗܕܟ، ܐܘܦ ܐܢ ܐܪ̈ܥܬܐ ܕܝܗܘܐ ܫܩܝܠܐ، ܝܗܘܐ أراضي زراعية، ܝܥܢܝ ܐܪ̈ܥܬܐ ܕܙܪܥܬܐ ܝܗܘܐ، ܗܘ ܩܝܡܐ ܝܠܗ ܡܘ ܥܒܝܕܐ، ܥܒܝܕܐ ܐܝܟ مقلع، مقالع ܕرمل وحصو. 116 ܕܘܢܡ̈ܐ ܡܢܗ ܥܒܝܕܐ ܝܠܗ، ܝܥܢܝ مقالع ܩܐ رمل وحصو ܐܝܟ معامل، ܒܝܕܐ، ܝܥܢܝ ܡܘܚܪܒܐ ܝܠܗ. ܝܥܢܝ ܐܘܦ ܩܐ ܙܪܥܬܐ ܐܚܪܢܐ، ܝܥܢܝ ܠܐ ܚܫܚܐ، ܐܘܦ ܐܢ ܡܕܥܪܝ ܠܗ ܗܕܝܐ ܡܬܐ ܐܪ̈ܥܬܐ ܩܐܠܗ ܠܐ ܡܨܝ ܙܪܥܝ ܠܗ. ܣܒܒ ܐܢܝ ܟܡܐ ܫܢ̈ܐ، مقالع. 116 ܝܢ 160 ܕܘܢܡ̈ܐ؟ ܠܐ، 116 ܡܢ، ܐܘܐ ܥܒܝܕܘ مقلع، ܝܥܢܝ ܕܝܢܐ ܡܘܚܪܒܐ ܗܝ ܐܪܥܐ ܕܙܪܥܬܐ، ܡܘܚܪܒܐ ܝܢܐ ܥܒܝܕܘ ܝܢܐ معامل ܕحصو رمل ܗܘ ܐܢܫܐ. ܫܒܘܩ ܡܢ ܐܪ̈ܥܬܐ ܐܚܪ̈ܢܐ، ܗܠܐ ܐܪ̈ܥܬܐ ܐܚܪ̈ܢܐ ܫܩܝܠܐ ܝܠܗ، ܝܥܢܝ ܠܐ ܝܠܗ ܒܣ ܐܢܝ 116، ܒܣ ܡܢ ܕܐܢܝ مجموعة ܟܠ ܐܪ̈ܥܬܐ ܕܝܠܗ ܫܩܝܠܐ زراعية، ܐܝܐ 116 ܕܘܢܡ̈ܐ ܥܒܝܕܐ ܝܠܗ مقالع، ܝܥܢܝ ܡܘܚܪܒܐ ܝܠܗ، ܝܥܢܝ ܠܐ ܚܫܚܝ ܩܐ ܙܪܥܬܐ ܐܚܪܢܐ. ܝܥܢܝ ܡܨܚ ܐܡܪܚ ܟܡܐ ܕܘܢܡ̈ܐ ܝܠܗ ܫܩܝܠܐ؟ ܐܝܬܠܘܟܘܢ ܡܘܕܥܢܘܬܐ ܥܠ ܕܐܝܐ؟ ܐܢܝ، ܝܥܢܝ ܙܘܕܐ ܡܢ 200 ܕܘܢܡ̈ܐ ܐܢܝ ܐܝܬܠܗܘܢ. ܙܘܕܐ ܡܢ 200 ܕܘܢܡ̈ܐ ܫܩܝܠܐ ܝܠܗ. ܗܪ ܗܘ ܐܢܫܐ ܫܩܝܠܐ ܙܘܕܐ ܡܢ 200 ܕܘܢܡ̈ܐ، ܒܣ 116 ܡܢܗ ܡܘܚܪܒܐ ܝܠܗ، ܝܥܢܝ ܡܘܣܩܛܐ ܝܠܗ، ܠܐ ܡܨܝ ܙܪܥܝ ܠܗ ܚܕܐ ܓܗܐ ܐܚܪܬܐ، ܝܥܢܝ ܐܘܦܢ ܡܕܥܪܢ ܐܪ̈ܥܬܐ ܩܐܠܗ ܠܐ ܡܨܝ ܙܪܥܝ ܠܗ. ܗܕܝܐ ܟܠܚ ܠܐܟܐ، ܐܗܐ ܩܕܡ 91 ܒܒܘܗ ܥܒܝܕܘ ܠܗ ܐܗܐ ܡܢܕܝ. ܗܝ ܥܕܢܬܐ ܚܘܟܡܐ ܕܒܓܕܕ ܝܗܘܐ. ܚܘܟܡܐ ܥܒܝܪܐ. ܕܐܟܝ ܠܐ ܝܢܐ ܡܨܝܐ ܝܗܒܝ ܫܩܠܝ ܡܢ ܚܘܟܡܐ؟ ܐܘܐ ܐܓܐ، ܗܝ ܥܕܢܬܐ ܐܝܕܐ ܒܐܝܕܐ ܡܢ ܚܘܟܡܐ ܝܗܘܐ ܕܒܓܕܕ ܕܪܩܘܒܠ ܙܘܥܐ ܕܩܘܪܕܝܐ، ܠܐ ܝܠܗ؟ ܐܚܪܢܐ طبعا ܐܘܢ موالي ܗܘܐ ܩܐ حكومة ܒܥܕܢܬܗ، ܘܐܢ ܠܐ ܗܘܐ موالي ܕܐܟܝ ܐܘܢ ܦܐܫ ܗܘܐ ܪܫ ܡܬܐ ܘܦܠܚ ܗܘܐ ܠܗ ܘܐܢܫ̈ܐ ܕܡܬܐ، ܡܢ ܣܒܒ ܕܝܗܘܐ ܚܝܫܐ ܓܘ حركة تحررية الكردية ܡܢ ملا مصطفى برزاني ܦܝܫܐ ܝܢܐ ܛܪܝܕܐ ܡܢ ܡܬܐ ܘܪܘܚܠ ܠܗ ܡܬܐ ܡܘܩܕܬܐ ܘܝܥܢܝ ܡܘܚܪܘܬܐ. فإذن ܐܘܢ ܝܗܘܐ موالي للحكومة ܕܝܗܘܐ ܦܝܫܐ ܬܡܐ، ܝܥܢܝ ܡܝܨܐ ܕܚܡܐ ܓܢܗ ܬܡܐ. ܘܗܕܝܐ ܒܬܪ ܚܘܟܡܐ ܩܕ ܚܫ ܠܗ، ܡܢ 91 ܚܘܟܡܐ ܗܘܐ ܠܗ ܚܘܟܡܐ ܕܩܘܪܕܝܐ ܘܐܩܠܝܡܐ ܡܫܘܬܐܣ ܠܗ، ܐܘܢ ܗܪ ܩܡ ܗܘܐ ܠܗ ܚܝܠܐ. ܝܥܢܝ ܗܝ ܥܕܢܐ ܕܝܗܘܐ ܚܘܟܡܐ ܕܒܓܕܕ ܩܘܝܐ، ܐܘ ܡܢ ܚܘܟܡܐ ܕܒܓܕܕ ܝܗܘܐ. ܗܕܝܐ ܚܘܟܡܐ ܕܐܩܠܝܡܐ ܝܠܗ ܘܕܝܢܐ ܡܫܘܕܘܝܐ ܘܥܘܕܐ ܒܘܬ ܚܘܪܪܐ ܘܟܐܢܘܬܐ، ܐܘ ܗܠܐ ܐܝܬܠܗ ܗܘ ܚܝܠܐ ܩܕ ܕܐܫ ܠܒܢܝ̈ ܡܬܐ ܘܗܘ ܕܥܒܪܝܐ ܠܐܪܥܬܐ. ܗܕܟܐ ܝܠܗ ܡܒܝܘܢܐ. ܗܪ ܗܕܟܐ ܝܠܗ، ܝܥܢܝ بالضبط ܗܕܟܐ ܝܠܗ، ܘܟܡܐ ܕܝܢܐ ܓܘܪܒܐ ܐܢܫ̈ܐ ܕܡܬܐ ܩܕ ܥܒܕܝ ܚܕ تفاهم ܡܢܗ، ܩܕ ܡܕܥܪܘ ܐܪܥܬܐ، ܠܐ ܝܢܐ ܡܛܝܐ، ܝܥܢܝ ܠܐ ܝܢܐ ܫܩܝܠܐ ܚܕ جواب ܡܢܗ. ܠܐ ܝܗܒܠ ܗܘܐ ܠܗܘܢ ܚܕ جواب، ܝܢ ܒܐܡܪ ܗܘܐ ܠܐ، ܝܥܢܝ ܠܐ ܡܕܥܪܢ ܐܪܥܬܐ ܕܝܠܗ ܒܒܝ ܦܠܝܚܐ ܝܠܗ ܩܕܡ ܥܕܢܐ، ܝܢ ܠܐ ܓܘܘܒ ܗܘܐ ܠܗܘܢ، ܝܥܢܝ ܠܐ ܡܫܡܥ ܗܘܐ ܐܠܗ. ܗܠ ܕܝܢܐ ܐܢܝ، ܝܥܢܝ ܩܕܡ ܫܢܬܐ ܕܥܒܪܐ، ܝܪܚܐ ܕ11 ܝܗܘܐ، ܚܝܫܐ ܝܢܐ ܠمكتب رئيس إقليم مسعود برزاني، ܬܡܐ ܩܘܕܡܐ ܝܢܐ ܚܕ ورقة، ܝܥܢܝ طلب ܕܝܗ ܗܘܐ، ܩܡ ܩܕܡܝ ܠܗ ܩܐ مكتب مسعود برزاني، ܓܘ مكتب ܕܝܗ، ܐܝܬ ܠܗ ܚܕ لجنة ܝܐܡܪܝ ܠܗ لجنة منازعات، رئيس ܕܗܝ لجنة ܝܠܗ ܚܕ ܐܢܫܐ ܓܘܪܐ ܒܫܢ̈ܐ، ܝܥܢܝ ܦܠܛ 80 ܫܢ̈ܐ ܙܘܕܐ، ܫܡܗ ܝܠܗ طاهر شوشي. ܐܘܢ ܝܗܘܐ ܓܘ ثورة ܡܢ ملا مصطفى برزاني، ܡܘܬܒܐ ܝܢܐ ܓܘ ܕܗܝ لجنة، ܒܣ ܠܐ ܝܠܗ ܚܕ ܐܢܫܐ، ܝܥܢܝ، ܩܪܝܐ، ܝܥܢܝ، ܝܕܥ بقانون، أساسا ܠܐ ܝܠܗ، ܝܥܢܝ، اختصاص ܕܝܗ ܐܘܢ، ܝܥܢܝ، ܠܐ ܝܠܗ ܫܘܠܗ ܐܘܢ ܩܕ ܥܒܕ حل ܗܕܟܐ مشاكل ܐܘ ܗܕܟܐ نزاعات. ܒܣ ܐܘܢ ܐܝ لجنة ܝܠܗ لجنة عشائرية، ܝܥܢܝ، ܡܘܬܒܐ ܠܗ ܩܕ ܐܝܓܗ ܕܗܘܝ مشاكل بين عشاير، ܣܒܒ ܐܢܐ ܓܕ ܐܢ ܗܘܐ ܓܘ ܣܪܣܢܓ ܦܠܚܢ ܗܘܐ ܓܘ محاكم، ܓܘ تحقيق، ܥܕܢܬܐ ܕܗܘܝ ܗܘܐ مشاكل بين عشاير ܩܘܪܕܝܐ، ܠܐ ܒܡܡܛܝ ܗܘܐ ܠܗ ܠمحاكم، ܟܐ ܐܙܠܝ ܗܘܐ ܠܕܗܝ لجنة، ܐܘܢ ܝܠܗ ܐܓܐ ܕܒܪܙܢܝܐ، ܟܐ ܥܒܕ ܗܘܐ ܠܗܘܢ حل مشاكل ܕܝܗ. ܒܣ ܐܢܝ مشاكل ܕܝܗ تختلف ܡܢ ܕܐܢܝ مشاكل، ܝܥܢܝ ܡܢ ܕܐܢܝ مشاكل ܕܝܢܐ ܗܕܝܐ ملوء التجاوزات. ܐܬܝܐ ܝܢܐ، ܐܘܢ ܫܩܝܠܗ ܠܗ ورقة ܡܢܗ ܘܝܗܒܐ ܠܗ ܩܘܠܐ ܩܕ ܐܘܢ ܐܬܐ ܠܥܩܪܐ ܟܣ قائمقام ܘܚܙܝ، ܝܥܢܝ، ܡܘܕܝ ܝܠܗ قصة، ܩܕ ܚܙܝ ܚܕ حل ܫܪܝ ܠܗ ܐܘ ܩܛܪܐ ܒܝܠ ܕܗܘ ܐܢܫܐ ܕܝܠܗ ܫܡܗ فرزند زبير ܘܒܝܠ ܐܢܫ̈ܐ ܕܡܬܐ ܕܗܙܪܓܘܬ. ܚܪܬܐ ܠܐ ܝܠܗ ܐܬܝܐ، ܓܘ ܝܪܚܐ ܕ1 ܡܘܚܒܪܐ ܝܢܐ ܩܬܗ ܩܕ ܐܬܐ، ܠܐ ܝܠܗ ܐܬܝܐ، ܓܘ ܝܪܚܐ ܕ2 ܡܘܚܒܪܐ ܝܢܐ ܚܕܐ ܓܗܐ ܐܚܪܬܐ ܩܐܠܗ، ܠܐ ܝܠܗ ܐܬܝܐ. ܓܘ ܝܪܚܐ ܕ3 ܡܘܚܒܪܐ ܝܢܐ ܩܐ ܕܝܗ، ܐܡܝܪܐ ܝܠܗ ܒܐܬܢ ܠܘܟܘܢ ܥܕܢܬܐ، ܝܥܢܝ ܗܘܐ بهاري، ܦܝܫ ܕܘܢܝܐ بهاري ܒܐܬܢ. ܐܬܝܐ ܝܠܗ ܓܘ ܝܪܚܐ ܕ4 ܝܗܘܐ، ܝܥܢܝ ܩܕܡ ܚܕܟܡܐ ܥܕܢܐ ܐܬܝܐ ܝܠܗ ܠܥܩܪܐ، ܐܘܢ ܘܣܝܥܬܐ ܕܝܗ ܘمدير ناحية ܕܫܡܢܟܐ، قائمقام ܕܥܩܪܐ، ܝܬܝܒܐ ܝܢܐ ܩܪܝܐ ܝܢܐ ܩܐ ܐܢܫ̈ܐ ܕܡܬܐ ܘܩܐ مختار. ܚܝܫܐ ܝܢܐ ܬܡܐ، ܐܡܝܪܐ ܝܢܐ ܩܐ ܕܝܗ ܐܚܢܝ ܐܝܬܠܢ ܚܕܟܡܐ مطالب ܡܢܘܟܘܢ. طبعا ܩܕܡ ܥܕܢܐ ܪܒܐ ܝܢܐ ܓܘܪܒܐ ܡܢ فرزند ܩܕ ܥܒܕܝ ܚܕ حل ܩܐ ܕܗܝ مشكلة. ܟܬܝܒܐ ܝܢܐ ܪܒܐ ܩܐ ܕܝܗ، ܐܚܢܝ ܣܢܝܩܐ ܝܘܚ ܕܐܢܐ ܐܪ̈ܥܬܐ ܡܕܥܪܬ ܠܗ ܩܐ ܕܝܢ، ܒܥܝܚ ܙܪܥܚ ܠܗ، ܐܢ ܟܡܐ ܫܢ̈ܐ ܐܢܬ ܝܘܬ ܫܩܝܠܐ، ܒܒܘܟ ܩܕܡ ܡܢܘܟ ܝܗܘܐ ܫܩܝܠܐ، ܦܠܝܚܐ ܝܬܘܢ، ܪܒܐ ܝܬܘܢ ܚܙܝܐ ܡܘܝܐ ܙܘܙ̈ܐ، ܦܘܠܛܐ ܙܘܙ̈ܐ ܡܢ ܕܐܢܐ ܐܪ̈ܥܬܐ ܘܐܢܝ ܝܠܗ ܐܪ̈ܥܬܢ، ܠܐ ܝܠܗ ܡܘܫܡܥܐ. ܝܘܡܐ ܕܚܫ ܠܗ ܬܘܠܗ ܡܢ ܕܐܘܐ رئيس لجنة، ܘܓܘ قائمقامية ܕܥܩܪܐ، ܐܢܫ̈ܐ ܕܡܬܐ ܘمختار ܘملاكين ܕܡܬܐ، ܝܢܐ ܫܒܥܐ فلاحين. ܬܝܒܐ ܝܢܐ، ܗܘܡܙܡܐ ܝܢܐ ܡܢܝܗܝ، ܐܡܝܪܐ ܝܢܐ ܐܚܢܝ ܡܛܠܒܢ ܝܠܗ ܡܢܕܝ ܩܕܡܝܐ ܐܪܥܬܢ ܥܒܕܝܬܘܢ ܝܠܗ فرز. ܡܢܕܝ ܕܬܪܝ ܒܥܝܚ ܝܗܒܝܬܘܢ ܠܢ تعويض، ܒܥܝܚ تعويض ܡܢ حكومة، ܕܐܢܝ ܟܡܐ ܫܢ̈ܐ ܕܐܪܥܬܢ ܕܝܬܘܢ ܫܩܝܠܐ ܘܦܠܝܚܐ. ܘܗܘܡܙܡܐ ܝܢܐ ܒܘܬ ܕܐܢܝ 116 ܕܘܢܡ̈ܐ ܕܐܡܝܪܝ ܩܐܠܘܟ ܕܝܗܘܐ ܐܪܥܬܐ ܙܪܘܥܬܐ ܘܗܕܝܐ ܕܘܢܐ ܡܘܚܪܒܐ ܘܝܕܐ مقالع. ܓܪܓ ܝܗܒܝ ܠܗܘܢ تعويض ܣܒܒ ܐܚܪܢܐ ܠܐ ܡܨܝ ܦܠܚܝ ܠܗܘܢ ܒܙܪܘܥܬܐ ܐܢܝ. ܛܠܝܒܐ ܝܠܗ ܡܢܝܗܝ ܐܪܥܬܐ ܝܥܢܝ ܕܡܬܐ ܐܚܪܢܐ ܕܝܢܐ ܥܒܝܕܐ تجاوز، ܡܕܪܝ ܠܗ ܩܐܠܗ. ܐܢܝ ܡܘܕܝ ܝܢܐ ܥܒܝܕܐ، ܠܐ ܝܠܗ وفق ܠܕܗܘ ܡܢܕܝ، ܦܪܙܢܕܐ ܠܐ ܝܠܗ ܗܘܝܐ راضي. ܐܝ لجنة ܫܘܪܝܬܐ ܝܠܗ ܫܩܠܐ ܘܝܗܒܐ ܡܢ ܐܢܫ̈ܐ ܕܡܬܐ، ܐܡܝܪܐ ܝܢܐ ܩܐ ܕܝܗܝ ܝܗܒܝܬܘܢ 55 ܕܘܢܡ̈ܐ، ܐܢ 50، ܐܢ 55 ܕܘܢܡ̈ܐ، ܩܐ ܦܪܙܢܕܐ، ܩܕ ܐܢ ܐܪܥܬܐ ܐܚܪܢܐ ܡܕܪܐ ܩܐ ܕܝܘܟܘܢ. ܐܡܝܪܐ ܝܢܐ ܩܡܘ ܐܚܢܝ، ܝܥܢܝ ܐܪܥܬܢ ܝܠܗ ܘܐܘܢ ܝܠܗ ܫܩܝܠܐ، ܕܐܟܝ ܐܚܢܝ ܝܗܒܚ ܠܗ، ܝܥܢܝ ܩܡܘ؟ ܐܡܝܪܐ ܝܢܐ ܐܘܢ ܒܒܘ ܩܕܡ ܡܢܗ ܕܘܠܗ ܦܠܝܚܐ ܐܢ ܐܪܥܬܐ ܘܐܘܢ ܐܢ ܟܡܐ ܫܢ̈ܐ ܦܠܚܐ ܝܠܗ. ܐܝ ܥܕܢܐ ܐܢܫ̈ܐ ܕܡܬܐ ܐܡܝܪܐ ܝܠܗ ܗܡ ܒܒܘ ܦܠܝܚܐ ܝܠܗ ܐܢ ܐܪܥܬܐ، ܗܕܝܐ ܓܪܓ ܝܗܒܚ ܩܐ ܒܪܘܢܗ 50 ܕܘܢܡ̈ܐ. ܐܘܐ ܩܡ ܦܠܚ ܠܗ ܐܢ ܐܪܥܬܐ، ܬܡܠ ܝܘܡܐ ܩܝܡܝ ܒܢܘܢ̈ܗ ܗܡ ܝܢܐ ܗܪ نفس الشي ܒܥܒܕܝ تجاوز ܠܐܪܥܬܢ ܘܦܠܚܝ ܠܗ، ܓܪܓ ܚܕܐ ܓܗܐ ܐܚܪܬܐ 50 ܕܘܢܡ̈ܐ ܐܚܪܢܐ. ܘܗܪ ܗܕܟܐ ܒܗܘܚ ܝܗܒܠܗ ܩܐܠܗ ܗܠ ܕܪܦܝ ܐܝܕܐ ܡܢ ܡܬܐ. ܗܕܝܐ ܠܐܟܐ، ܡܝܩܪܬܐ ܠܝܢܐ، ܐܝܬܢ ܡܢܕܝܢ̈ܐ ܕܠܐܟܐ ܕܓܪܓ ܟܠܚ، ܢܘܩܙ̈ܐ ܐܠܨܝ̈ܐ ܕܟܠܚ ܥܠܝܗܝ. ܚܕܐ، ܩܕ ܐܪܥܬܐ ܠܐ ܝܗܘܐ ܕܒܒܘ، ܒܒܘ ܥܒܝܕܐ ܝܠܗ ܥܒܪܝܐ ܥܠܝܗܝ، ܥܒܝܪܐ ܝܠܗ ܠܐܪܥܬܐ ܘܡܘܦܠܚܐ ܠܗ ܘܫܩܝܠܐ ܝܠܗ ܗܢܝܢܐ، فائدة ܡܢܗ، ܘܡܘܦܠܚܐ ܐܢܫ̈ܐ ܕܡܬܐ ܓܘ ܐܪܥܐ ܕܓܢܗ، ܘܩܐ ܒܘܬ ܕܗܕܟ ܓܪܓ ܐܢܫ̈ܐ ܕܡܬܐ ܝܗܒܝ 50 ܕܘܢܡ̈ܐ ܡܢ ܐܪܥܐ ܩܐ ܒܪܘܢܗ. ܗܕܟܐ ܝܠܗ ܫܪܝܢܐ ܗܘܝܐ. ܝܥܢܝ ܗܕܟܐ ܝܢܐ ܫܪܝܢܐ ܒܥܝܐ ܕܫܪܝ ܠܗ. ܐܝܢܐ ܗܕܝܐ ܚܕ ܡܢܕܝ ܪܒܐ ܐܠܨܝܐ ܝܠܗ، ܐܚܬܘܢ ܒܝܕܥܝܐ ܝܘܚ ܒܣܛܪܐܝܬ، خلفياً ܝܬܘܢ ܣܢܓܪ̈ܐ. ܐܚܬܘܢ ܕܐܟܝ ܝܬܘܢ ܦܫܘܩܐ ܩܕ ܚܕܐ ܣܝܥܬܐ ܦܝܫܐ ܡܫܘܬܣܬܐ ܩܕ ܐܙܠܐ ܫܪܝܐ ܚܕ ܩܛܪܐ ܫܪܝܢܗ ܘܠܐ ܕܗܘܐ ܩܢܘܢܝܐ. ܒܚܕ ܦܪܨܘܦܐ 80 ܫܢ̈ܐ ܕܐܙܠ ܫܪܐ ܩܛܪܐ ܒܝܢ ܥܫܝܪܬܐ، ܒܝܢ ܫܪܒܬܐ، ܐܝܐ ܫܪܒܬܐ ܘܐܝܐ ܫܪܒܬܐ. ܘܒܠܟܐ ܕܨܒܘܬܐ ܕܓܘܪܐ ܘܪܦܘܝܐ ܘܩܛܠܐ ܘܕܡܐ، ܕܐܟܝ ܝܬܘܢ ܦܫܘܩܐ ܐܝܐ؟ ܝܥܢܝ، ܐܪܐ ܐܝܐ ܚܕܐ ܐܓܪܬܐ ܝܠܗ ܡܢ ܫܘܠܛܢܐ، ܩܕ ܐܚܢܢ ܐܢܐ ܡܢܕܝܢܘܟܘܢ ܗܕܟܐ ܠܐ ܚܙܝܐ ܐܠܨܝܐ ܫܕܘܪܐ ܝܘܚ ܗܕܟܐ ܡܢܕܝ ܩܬܘܟܘܢ، ܕܐܟܝ ܝܬܘܢ ܦܫܘܩܐ؟ ܐܢܐ ܗܕܟ ܝܘܢ ܚܙܝܐ، ܡܢ ܣܒܒ ܠܐ ܗܘܝܐ ܗܘܐ، ܐܝ ܥܕܢܬܐ ܕܐܢܝ ܐܢܫ̈ܐ ܚܫ ܠܗܘܢ ܠمكتب، ܝܥܢܝ رئيس إقليم، ܠܐ ܗܘܝܐ ܗܘܐ، ܐܝܐ قصة ܡܬܘܒܐ ܠܗ ܓܘ ܐܝܕܐ ܕܐܝܐ لجنة، ܕܐܝܐ ܣܝܥܬܐ ܘܕܐܘܐ ܐܢܫ̈ܐ، ܣܒܒ ܠܐ ܝܠܗ ܫܘܠܗ. رئيس الإقليم ܐܝ ܥܕܢܬܐ ܓܪܓ ܐܘܢ ܥܒܕ ܗܘܐ تخويل، ܝܥܢܝ ܗܡܙܡ ܗܘܐ ܡܢ جهات مختصة، ܝܥܢܝ ܕܐܝܬ ܠܗܘܢ، ܐܢ ܐܬܝܠܗ جهات، ܐܢ ܐܬܝܠܗ محاكم، ܐܢ ܐܬܝܠܗ مثلاً الوزارة المعنية، ܐܝ ܥܕܢܬܐ ܗܡܙܡ ܗܘܐ ܡܢܝܗܝ ܩܕ ܐܢܝ ܫܪܝ ܗܘܘ ܠܐܘܐ ܩܛܪܐ ܒܐܘܪ̈ܚܬܐ ܩܢܘܢܝ̈ܐ. ܠܐ ܒܕܐܝܐ لجنة عشائرية ܡܘܬܒ ܠܗ أصلاً ܩܕ ܫܪܝ ܩܛܪܐ ܕܗܘܝ بين عشاير. ܝܥܢܝ ܐܘܐ ܐܝܟ ܐܡܪܬ ܠܐ ܝܠܗ ܫܘܠܗ، ܠܐ ܝܕܥ، ܠܐ ܡܨܐ. ܝܥܢܝ ܠܐ ܡܨܐ ܥܒܕ، ܘܐܘܢ أساساً ܝܠܗ ܐܝܟ ܐܡܪܬ ܚܕ ܐܢܫܐ عشائري ܝܠܗ، ܘܐܘܐ ܒܪܘܢܐ ܕܐܓܐ ܝܠܗ ܕܝܠܗ ܥܒܝܕܐ أصلاً تجاوز ܠܕܐܝܐ ܐܪܥܐ. فأكيد ܒܗܘܐ متعاطف ܡܢܗ، ܝܥܢܝ ܐܝܟ ܕܐܡܪܬ ܗܘܐ متفق ܡܢܗ. ܘܗܪ ܗܕܟ ܗܘܝ ܗܘܐ ܠܗ، ܝܥܢܝ ܦܠܛ ܠܗ ܐܘܢ متفق، ܝܥܢܝ ܐܘܢ ܐܝܟ ܕܐܡܪܬ ܠܐ، ܐܘܦܢ ܠܐ ܗܘܐ متفق، ܒܣ ܐܝܟ ܕܐܡܪܬ، ܝܥܢܝ قربة ܡܢܗ، ܗܝܘܪܐ ܩܐ ܕܝܗ. ܡܝܩܪܬܐ ܠܝܢܐ، ܐܚܬܘܢ ܐܡܪܘܟܘܢ ܦܠܝܚܐ ܝܬܘܢ ܓܘ ܣܪܣܢܓ، ܘܐܝܟ ܦܘܠܚܢܘܟܘܢ ܓܘ ܣܪܣܢܓ ܚܙܝܘܬܘܢ ܐܘܐ ܐܬܝܐ ܒܫܪܝܐ ܩܛܪ̈ܐ. ܐܪܐ ܓܘ ܦܘܠܚܢܘܟܘܢ ܓܘ ܣܪܣܢܓ ܗܘܝܐ ܝܢܐ ܩܛܪ̈ܐ ܒܝܢ ܩܘܪܕܝ̈ܐ ܥܠ ܥܒܪܝܐ ܒܐܪ̈ܥܬܐ ܕܚܕܕܐ، ܒܝܢ ܩܘܪܕܝ̈ܐ، ܘܫܘܕܪܐ ܝܢܐ ܚܕ ܐܢܫܐ ܗܪ ܐܗܐ ܦܪܨܘܦܐ ܕܐܙܠ ܫܪܝ ܠܗܘܢ، ܝܢ ܠܐ ܝܢܐ ܫܘܕܪܗ ܩܐ ܫܪܝܬܐ ܕܗܕܟܐ ܩܛܪ̈ܐ ܓܘܪ̈ܐ، ܩܢܘܢܝ̈ܐ، ܐܝܡܢ ܕܝܠܗ ܡܛܝܐ ܙܒܘܬܐ ܠܘܬ ܩܘܪܕܝ̈ܐ، ܐܝܢܐ ܫܕܘܪܗ ܝܢܐ ܠܘܬܢ. ܝܥܢܝ، ܡܘܕܝ ܨܒܘܬܐ ܫܕܪܝ ܗܘܘ ܠܗ ܩܕ ܫܪܝ ܗܘܘ ܠܗܘܢ ܘܐܬ ܦܠܚܐ ܓܘ ܣܪܣܢܓ؟ ܐܢܐ ܥܕܢܬܐ ܕܦܠܚܢ ܗܘܐ ܬܡܐ 10 ܫܢ̈ܐ ܦܠܚܬܢ ܓܘ محاكم، ܘܫܘܓܠܝ ܝܗܘܐ أساساً تحقيق. ܝܥܢܝ ܓܘ جرائم، ܝܥܢܝ ܡܢܕܝ، ܟܠ جريمة، ܟܠ مشكلة ܕܗܘܝܐ ܗܘܐ. ܠܘܟ ܫܡܝܥܐ ܘܪܒܐ دعاوي ܐܬܝܐ ܝܢܐ ܟܣܠܢ ܘشكاوي ܒܘܬ ܐܪ̈ܥܬܐ، ܒܘܬ تجاوزات، ܗܪ ܩܘܪ̈ܕܝܐ ܡܢ ܩܘܪ̈ܕܝܐ، ܩܘܪ̈ܕܝܐ ܡܢ ܐܢܫ̈ܐ ܕܝܢ. ܒܣ ܟܘ ܓܠܚ ܫܡܝܥܐ ܩܕ ܬܝܢܐ، ܝܥܢܝ، مشكلة، ܢܘܓܠܘ ܥܒܝܕܘ إحالة ܩܐ ܕܐܘܐ ܐܢܫܐ، ܩܐ ܕܐܘܐ ܦܪܨܘܦܐ ܝܢ ܩܐ ܣܝܥܬܐ ܕܝܗ. ܐܚܟܝ، ܗܐ ܐܝܬ ܗܘܐ ܡܢܕܝܢ̈ܐ ܐܚܪ̈ܢܐ، ܐܝܟ ܓܘܪܐ، ܐܝܟ ܫܒܩܐ، ܐܢܝ ܫܕܪܝ ܗܘܘ ܠܗܘܢ ܟܣܠܗ، عشائرياً ܥܒܕܝ ܗܘܘ ܠܗܘܢ حل. ܒܣ ܐܢ ܐܝܬ ܗܘܐ ܚܕ نزاع، ܚܕ مشكلة ܠܐܪ̈ܥܬܐ، ܐܝܐ ܓܗܐ ܩܕܡܝܬܐ ܐܢܐ ܫܡܥܝܐ ܩܕ ܐܘܢ، ܝܥܢܝ ܥܒܕܝ ܠܗ تخويل، ܝܢ ܐܘܢ ܟܠܦܝ ܠܗ ܩܕ ܐܬܐ ܚܙܐ ܘܫܪܐ ܗܕܟܐ ܩܛܪܐ. ܝܥܢܝ ܟܡܐ ܕܝܢ ܗܘܐ ܬܡܐ 10 ܫܢ̈ܐ ܘܪܒܐ مشاكل ܐܝܬ ܗܘܐ ܪܫ ܐܪ̈ܥܬܐ، ܐܝܢܐ ܠܐ ܝܢ ܚܙܝܬܐ ܩܕ ܐܘ ܐܢܫܐ ܘܠܐ ܫܡܥܝܬܢ ܕܝܠܗ ܐܬܝܐ ܩܕ ܐܘܢ ܫܪܝ ܠܗ ܐܘ ܩܛܪܐ. ܗܡܫܐ ܐܘܪܚܐ ܕمحاكم ܗܘܝ ܗܘܐ ܝܢ ܝܥܢܝ ܐܝܐ ܡܒܝܘܢܐ ܝܠܗ ܚܕܐ ܐܓܪܬܐ ܦܝܫܐ ܝܠܗ ܫܘܕܪܬܐ ܡܢ ܫܘܠܛܢܐ، ܡܢ ܪܫܐ ܕܐܩܠܝܡܐ، ܡܘܕܝ ܝܬܘܢ، ܕܐܟܝ ܝܬܘܢ ܚܙܝܐ، ܕܥܪܚ ܡܢܕܪܫ ܒܥܡܩܘ، ܕܐܟܝ ܝܬܘܢ ܦܫܘܩܘ ܐܝܐ ܐܓܪܬܐ؟ ܝܥܢܝ ܐܢܐ ܐܝܟ ܚܙܝܐ، ܐܝܟ ܐܡܪܬ موضوع ܠܐ ܝܢܐ ܫܩܠܘ بنظر الاعتبار، ܠܐ ܝܢܐ ܫܩܠܘ ܒܕܗܝ جدية. ܝܥܢܝ ܠܐ ܝܢܐ ܥܒܕܐ ܗܘ اهتمام، ܠܐ ܝܢܐ ܝܗܒܠܐ ܩܐ ܕܐܘܐ ܡܠܘܐܐ ܗܘ اهتمام، ܗܝ جدية، ܩܕ ܡܨܝ ܥܒܕܝ ܠܗ حل ܐܘܐ ܩܛܪܐ. ܠܐ ܒܣ ܓܘ ܗܙܪܓܘܬ، ܝܥܢܝ ܓܘ ܟܠ ܐܩܠܝܡܐ. ܡܢ ܣܒܒ ܡܪܢܘܟ ܐܘܢ ܠܐ ܝܠܗ ܫܘܠܐ ܡܢܕܝ ܕܚܕ، ܡܢܕܝ ܕܬܪܝ ܐܘܢ ܠܐ ܝܠܗ ܩܪܝܐ قانون، ܠܐ ܝܕܥ ܗܝܟ ܡܢܕܝ ܒقانون، ܩܕ ܝܕܥ بفرز أراضي، ܩܕ ܝܕܥ بتعويض، ܩܕ ܝܕܥ ܐܘ ܐܢܫܐ ܡܘ ܐܝܬ ܠܗ، ܩܕ يثبت ملكية ܕܐܪ̈ܥܬܐ ܕܝܗ، ܠܐ ܝܕܥ ܒܐܢܝ ܡܢܕܝܢ̈ܐ، ܒܐܢܝ ܫܘܠܢ̈ܐ ܠܐ ܝܢܐ ܫܘܠܢ̈ܐ ܕܝܗ. ܐܝܢܐ ܐܢ ܚܘܟܡܐ ܕܝܢ، ܫܘܠܛܢܐ ܕܝܢ ܗܘܐ ܗܘܐ مهتم ܘܐܝܬ ܗܘܐ ܠܗ ܚܕ إرادة ܩܕ ܥܒܕܝ ܗܘܘ ܠܗ حل ܐܢܝ مشاكل التجاوزات، ܥܒܕܝ ܗܘܘ تشكيل ܚܕ لجنة من رئاسة الحكومة. ܓܘ رئاسة الحكومة، مجلس وزراء، ܥܒܕܝ ܗܘܘ تشكيل ܚܕ لجنة، ܥܒܪܝ ܗܘܘ ܓܘܗ ܐܢܫ̈ܐ، ܝܥܢܝ ܐܝܬ ܠܗܘܢ اختصاص، ܐܝܬ ܠܗܘܢ خبرة، ܘܦܠܚܝ ܗܘܘ ܠܕܐܘ ܡܠܘܐܐ. ܘܒܫܪܝ ܗܘܘ، ܝܥܢܝ، تصنيف تجاوزات ܩܕܡܝܐ ܘܚܪܬܐ ܒܚܙܝ ܗܘܘ ܕܐܟܝ ܡܬܝ حلول ܩܐ ܕܐܢܝ تجاوزات. ܒܣ ܐܝܟ ܕܐܘܐ ܐܢܫܐ ܐܬܐ، ܐܬܘ ܠܗ ܚܕ ܣܥܬ ܓܘ قائمقامية ܘܫܩܠܐ ܘܝܗܒܐ ܒܐܘܐ ܦܨܠܐ ܡܢ ܐܢܫ̈ܐ ܕܡܬܐ، ܥܕܢܬܐ ܐܘܦ ܐܢܫ̈ܐ ܕܡܬܐ ܣܩܝܕܐ ܝܗܘܘ ܡܢ أسلوب ܕܗܡܙܡܬܗ. ܠܐ ܒܣ ܡܢ ܡܢܕܝܢ̈ܐ ܕܩܡ ܐܡܪ، ܐܘܦ أسلوب ܕܗܡܙܡܬܗ ܡܪ ܐܚܢܝ ܪܫܢ ܠܐ ܝܠܗ ܡܝܩܘܪܐ. ܕܐܟܝ ܝܠܗ ܗܡܙܘܡܐ ܡܢܢ ܒܚܕ ܦܨܠܐ، ܝܥܢܝ ܠܐ ܫܟܠܢܐ. ܐܝܟ ܐܡܪܬ ܠܐ ܝܠܗ ܡܝܩܘܪܐ، ܐܝܟ ܐܡܪܬ ܠܐ ܝܠܗ ܚܫܒܢ، ܝܥܢܝ ܚܫܒܢ ܝܠܗ ܗܝܟ ܡܢܕܝ ܟܣܠܗ. ܩܐ ܒܘܬ ܗܕܟ ܟܪܝܒܐ ܝܢܐ ܘܦܠܝܛܐ ܝܢܐ ܡܢ ܬܡܐ، ܐܡܝܪܐ ܝܢܐ ܐܚܢܝ ܠܐ ܥܒܕܚ تفاوض ܡܢܘܟ ܘܠܐ ܝܗܒܚ ܠܘܟܘܢ ܚܕ ܡܬܪܐ ܡܢ ܕܐܝܐ ܐܪܥܐ. ܗܕܝܐ ܐܚܬܘܢ ܐܝܟ ܬܚܠܘܦ̈ܐ ܓܘ ܒܝܬ ܬܚܠܘܦ̈ܐ ܕܐܩܠܝܡܐ، ܟܠܝܬܘܟܘܢ ܡܢ ܕܐܘܐ ܡܢܕܝ ܡܘܕܝ ܝܠܗ، ܘܕܐܟܝ ܝܬܘܢ ܝܗܒܐ ܫܩܠܐ ܡܢ ܒܢܝ̈ ܡܬܐ، ܘܟܠܝܬܐ ܕܝܘܟܘܢ ܡܘܕܝ ܝܠܗ ܐܝܟ ܬܚܠܘܦ̈ܐ ܘܐܝܟ ܠܣܬܐ ܕرافدين؟ ܐܝܬ ܠܘܟܘܢ ܟܠܝܬܐ ܚܕܐ، ܟܠܝܬܐ ܕܗܘܝܐ ܩܪܝܚܬܐ، واضحة، ܓܠܝܬܐ، ܩܕ ܝܕܥܚ ܡܘܕܝ ܝܠܗ ܟܠܝܬܘܟܘܢ؟ ܐܚܢܝ ܥܕܢܬܐ ܕܫܡܥ ܠܢ ܐܘ ܡܢܕܝ ܗܕܝܐ ܝܠܗ ܗܘܝܐ، ܝܥܢܝ ܠܐ ܝܗܘܐ ܡܢ ܓܠܕܐ ܗܘܝܐ، ܩܡ ܟܡܐ ܥܕܢܐ ܝܗܘܐ ܗܘܝܐ. ܐܝܟ ܕܫܡܥ ܠܢ ܐܚܢܝ، ܥܒܕ ܠܢ اتصال ܒܐܢܫ̈ܐ ܕܡܬܐ، ܗܘܡܙܡ ܠܢ ܡܢܗ. ܩܡ ܚܕ ܣܥܬ ܗܠ، ܝܥܢܝ ܗܐ ܐܕܝܘܡ ܩܡ ܚܕ ܣܥܬ ܗܡܙܘܡܐ ܝܘܢ ܐܢܐ ܡܢ مختار ܕܡܬܐ. أكيد ܐܚܢܝ ܠܐ ܝܘܚ راضي ܒܕܐܘܐ ܡܢܕܝ، ܝܥܢܝ ܕܝܢܐ ܥܒܝܕܐ ܫܘܕܪܐ ܐܘܐ ܐܢܫܐ ܘܗܡܙܘܡܐ ܡܢ ܐܢܫ̈ܐ ܕܝܢ ܒܐܘܐ أسلوب، ܒܐܘܐ ܦܨܠܐ، ܘܥܒܕܐ اتفاق ܡܢܗ. ܚܪܬܐ، ܒܣ ܗܘܝܐ ܝܢܐ ܡܢܕܝܢ̈ܐ ܐܚܪ̈ܢܐ، ܩܕ ܐܝܓܗ ܕܝܢܐ ܦܠܝܛܐ ܐܢܫ̈ܐ ܕܡܬܐ ܡܢ ܬܡܐ، ܫܘܕܪܐ ܝܢܐ ܒܬܪܗ، ܐܡܝܪܐ ܝܢܐ ܬܝܡܘܢ ܠܐ ܒܥܝܚ 50 ܕܘܢܡ̈ܐ، ܗܒܠܘܢ ܠܢ 15 ܕܘܢܡ̈ܐ. ܝܥܢܝ ܨܠܐ ܝܢܐ ܗܠ 15 ܕܘܢܡ̈ܐ. ܒܙܪ ܝܢܐ، ܙܒܢܐ ܝܢܐ ܝܒܪܘܚܐ، ܙܒܢܐ ܝܢܐ ܛܡܛܐ. ܗܕܟܐ ܝܠܗ ܡܒܝܘܢܐ، ܠܐ ܝܠܗ؟ ܗܐ، ܝܥܢܝ ܡܪܢ ܒܙܪ، ܐܬܝܐ ܥܒܕܐ ܒܙܪ، ܐܢܝ ܠܐ ܝܗܘܐ ܐܬܝܐ ܩܕ ܫܪܝ ܗܘܐ ܐܘ ܩܛܪܐ. ܐܬܝܐ ܥܒܕܐ ܒܙܪ ܡܢ ܐܢܫ̈ܐ ܕܡܬܐ. ܚܪܬܐ ܐܢܫ̈ܐ ܕܡܬܐ ܠܐ ܝܢܐ ܩܒܝܠܐ، ܐܡܝܪܐ ܝܢܐ ܗܪ ܠܐ ܝܗܒܚ ܠܗܘܢ، ܘܐܚܢܝ ܠܐ ܫܬܩܚ ܠܕܐܘ ܡܢܕܝ، ܘܐܚܢܝ ܗܘܡܙܡ ܠܝ ܐܢܐ ܡܢ مختار ܕܡܬܐ، ܐܡܪܝ ܠܐ ܫܬܩܝܬܘܢ، ܥܒܘܕܘܢ ܚܕ ܡܢܕܝ ܐܚܪܢܐ، ܟܬܒܘܢ ܚܕ طلب، ܝܥܢܝ ܚܕ ܐܓܪܬܐ ܩܐ رئاسة إقليم، ܝܥܢܝ ܩܐ رئيس إقليم، ܐܡܘܪܘܢ ܐܬܝܐ ܝܠܗ ܐܘܐ ܐܢܫܐ، ܕܝܠܗ ܝܥܢܝ ܪܫܐ ܕܣܝܥܬܐ، ܐܬܝܐ ܝܠܗ ܗܕܟܐ ܝܠܗ ܥܒܝܕܐ، ܒܐܘܐ ܦܨܠܐ ܝܠܗ ܗܘܡܙܡܐ ܡܢܢ، ܐܬܝܐ ܝܠܗ ܩܕ ܥܒܕ ܒܙܪ ܡܢܢ، ܐܢܬ ܫܘܕܪܬ ܠܗ ܩܕ ܥܒܕ ܒܙܪ ܡܢܢ، ܫܘܕܪܬ ܠܗ ܩܕ ܗܕܟܐ، ܝܥܢܝ، ܗܡܙܡ ܡܢܢ ܒܐܘܐ ܦܨܠܐ ܠܐ ܬܙܐ ܠܐ ܫܟܠܢܐ، ܥܒܝܕܐ ܝܢܐ ܗܕܟ، ܚܪܬܐ ܐܡܪܐ ܝܠܗ ܬܡܠ ܕܥܒܪܐ، ܝܥܢܝ ܝܘܡܐ ܕܚܕܒܫܒܐ، ܚܕܐ ܓܗܐ ܐܚܪܬܐ ܫܘܕܪܐ ܝܠܗ قائمقام ܒܪܐ، قائمقام ܕܥܩܪܐ ܠܐ ܝܢܐ ܚܝܫܐ ܟܣܠܗ. ܐܡܝܪܗ ܐܢܫ̈ܐ ܡܬܐ ܠܐ ܐܬܚ ܟܣܠܘܟ، ܐܚܢܝ ܪܒܐ ܝܘܚ ܟܪܝܒܐ. ܐܘܢ ܚܝܫܐ ܝܠܗ ܡܬܐ. ܩܝܡܐ ܝܠܗ ܚܝܫܐ ܠܡܬܐ، ܝܬܝܒܐ ܝܠܗ ܡܢ مختار ܕܡܬܐ. ܐܡܝܪܐ ܝܠܗ ܩܐ ܕܝܗ، ܐܓܪܬܘܟܘܢ ܡܛܝܬܐ ܝܠܗ، ܪܒܐ ضغط ܝܢܐ ܥܒܝܕܐ ܠܕܐܘܐ ܐܢܫܐ ܕܝܗܘܐ ܓܘ ܕܗܝ ܣܥܬܐ، ܛܗܪ ܫܘܫܐ، ܘܐܘܢ ܥܒܝܕܐ ܝܠܗ ܚܕ ضغط ܠفرزندة زبير. ܐܡܝܪܐ ܝܠܗ ܐܚܪܢܐ ܠܝܬܢ مجال، ܓܪܓ ܥܒܕܚ ܠܗ حل موضوع، ܓܪܓ ܦܐܫ ܐܘܐ ܩܛܪܐ ܫܪܝܐ. ܦܐ ܟܠܦܐ ܝܢܐ مدير ناحية وقائمقام ܕܥܩܪܐ ܩܕ ܗܡܙܡܝ ܡܢ ܐܢܫ̈ܐ ܕܡܬܐ، ܩܕ ܐܡܪܝ ܩܐ ܕܝܗ، ܐܪܥܬܘܟܘܢ ܟܠܗ ܒܬ ܡܕܥܪܚ ܠܗܘܢ، ܥܒܕܚ ܠܗܘܢ فرز ܩܐܠܘܟܘܢ، ܫܩܠܝܬܘܢ تعويضات ܕܐܝܬܠܘܟܘܢ، ܘܐܢ 116 ܕܘܢܡ̈ܐ ܕܝܢܐ مقالع، ܐܘܦ ܐܢܝ ܐܘܐ ܐܢܫܐ فرزندة ܒܪܦܝ ܐܝܕܐ ܡܢܗ، ܒܬ ܕܥܪܝ ܩܬܘܟܘܢ ܐܢ ܐܪܥܬ̈ܐ، ܘܐܝܬܠܘܟܘܢ حق ܥܒܕܝܬܘܢ مطالبة بتعويض ܣܒܒ ܕܘܠܗ ܡܘܚܪܒܐ ܐܢ ܐܪܥܬ̈ܐ ܕܝܘܟܘܢ. ܘܐܢ ܐܪܥܬ̈ܐ ܡܨܝܬܘܢ ܐܚܬܘܟܘܢ ܐܚܪܢܐ ܦܠܚܝܬܘܢ ܠܗ، ܝܗܒܝܬܘܢ ܠܗ ܩܐ معامل ܕܥܒܕܝ ܚܝܙܐ، ܕܥܒܕܝ ܟܐܦܐ، ܝܥܢܝ ܥܒܕܝܬܘܢ ܠܗ بإيجار ܩܐ ܕܝܗ. ܐܢܐ ܛܘܪ̈ܐ ܐܝܡܢ ܝܢܐ ܗܘܝܐ ܡܝܩܪܬܐ ܠܝܢܐ؟ ܬܡܠ ܝܢܐ ܗܘܝܐ ܝܢ ܐܕܝܘܡ؟ ܠܐ، ܬܡܠ، ܚܕܒܫܒܐ. ܘܪܘܫܡܐܝܬ ܡܢ ܡܢܝ ܝܠܗ ܐܬܝܐ ܐܗܐ ܦܘܣܩܢܐ؟ ܦܘܣܩܢܐ ܝܠܗ ܐܝܬ ܚܕ ܡܢܕܝ ܒܟܬܒܬܐ، ܝܢ ܡܢܕܝ ܕܡܡܠܠܐ ܝܠܗ، ܘܡܢ ܡܢܝ ܝܠܗ، ܡܢ ܡܘܕܝ ܓܒܐ ܝܠܗ ܐܬܝܐ ܐܗܐ ܚܒܪܐ؟ ܐܢܝ، ܐܝܟ ܕܝܠܗ ܐܡܝܪܐ قائمقام، ܐܝܟ ܕܝܠܗ ܡܘܦܪܡܐ ܩܐ ܕܝܗ، ܐܡܝܪܐ ܝܠܗ ܐܘܐ ܡܢ مكتب سەرۆک ܝܠܗ ܐܬܝܐ ܐܘܐ، ܐܝܐ ܗܡܙܡܬܐ. ܐܡܝܪܐ ܝܢܐ، ܥܒܕܝܬܘܢ ܠܗ ܐܝ مشكلة حل ܡܢ ܐܢܫ̈ܐ ܕܡܬܐ. ܐܪܥܬܐ ܓܪܓ ܦܝܫܝ ܡܘܕܥܪܐ، ܩܕ ܡܓܕ ܐܘܐ ܐܢܫܐ ܪܒܐ ܝܠܗ ܙܠܝܡܐ ܥܠܗ، ܘܓܪܓ ܡܟܠܝܚ ܠܗ، ܠܐ ܗܘܝܐ ܐܘܐ ܐܢܫܐ ܒܗܘ ܦܨܠܐ ܙܠܡ ܐܠܗ ܐܚܪܢܐ. ܐܪܥܬܐ ܟܠܗ ܦܝܫܝ ܡܘܕܥܪܐ ܩܐ ܕܝܗ، تعويض ܒܥܝ ܒܝܗܒܚ ܠܗ، ܒܣ مسألة تعويض ܗܕܝܐ ܠܐ ܡܨܚ، ܡܢ ܣܒܒ ܙܘܙ̈ܐ ܠܝܬܢ ܓܘ ܐܩܠܝܡܐ. ܒܣ ܐܪܥܬܘܟܘܢ ܒܬ ܕܥܪܝ ܘܡܨܝܬܘܢ ܐܚܬܘܢ ܡܦܠܚܝܬܘܢ ܠܗ ܐܢ ܐܪܥܬܐ، ܦܠܚܝܬܘܢ ܠܗ. ܐܚܟܝ مختار ܐܡܝܪܐ ܝܠܗ ܐܢܐ ܠܐ ܡܡܠܠܐ ܗܘܝܐ ܝܢ ܒܟܬܒܬܐ، ܐܝܬ ܚܕ ܡܢܕܝ ܪܘܫܡܝܐ ܐܬܝܐ ܡܢ ܡܟܬܒܐ ܕܪܫܐ ܕܐܩܠܝܡܐ ܝܢ ܡܢ قائمقامية ܕܥܩܪܐ، ܚܕ ܡܢܕܝ، ܚܕ ܫܛܪܐ، ܚܕ وثيقة ܒܟܬܒܬܐ ܐܝܬ، ܐܘ ܡܡܠܠܐ ܝܠܗ ܗܘܝܬܐ ܒܕܐܝܐ ܣܥܪܘܬܐ ܠܡܬܐ؟ ܠܐ، ܚܕ ܡܢܕܝ ܡܐ ܟܬܝܒܐ ܠܐ ܝܠܗ ܗܘܝܐ ܒܝܢܬܗ، ܐܚܟܝ ܐܬܝܐ ܝܠܗ قائمقام، ܝܥܢܝ ܩܕ ܐܡܪ ܩܐ ܐܢܫ̈ܐ ܕܡܬܐ ܐܢ ܕܝܬܘܢ ܪܙܝ ܒܐܢܐ ܡܢܕܝܢ̈ܐ، ܩܕ ܡܫܪܚ، ܝܥܢܝ ܐܝܟ ܐܡܪܬ مرحلة مرحلة. ܡܢܕܝ ܩܕܡܝܐ ܐܪܥܬܘܟܘܢ ܡܕܥܪܚ ܠܗ، ܡܢܕܝ ܕܬܪܝ ܥܒܕܚ ܠܗܘܢ فرز، ܡܢܕܝ ܕܬܠܬܐ ܩܕܡܝܬܘܢ ܥܒܕܝܬܘܢ طلب تعويض. مختار ܕܡܬܐ ܐܡܝܪܐ ܝܠܗ ܩܬܗ ܐܢܐ ܠܐ ܡܨܢ ܗܕܝܐ ܝܗܒܢ ܚܒܪܐ، ܡܢ ܣܒܒ ܐܚܢܝ ܝܘܚ ܫܒܥܐ ܦܠܚ̈ܐ، ܘܐܝܬ ܚܕܟܡܐ ܡܢ ܦܠܚ̈ܐ ܡܝܬܐ ܝܢܐ، ܐܝܬܠܗܘܢ ورثة، ܐܢܐ ܓܪܓ ܗܡܙܡܢ ܡܢ ܟܠܗ، ܝܗܒܬ ܠܝ ܡܬܚܐ ܕܐܪܒܥܐ ܚܡܫܐ ܝܘܡܢ̈ܐ مجال ܩܕ ܗܡܙܡܢ ܡܢ ܟܠܗ، ܘܥܒܕܚ ܐܚܢܝ اتفاق ܒܝܢܬܢ ܐܢܫ̈ܐ ܕܡܬܐ ܘܒܝܗܒܚ ܠܘܟ ܚܒܪܐ. ܐܝܓܗ ܐܕܝܘܡ، ܝܥܢܝ ܩܕܡ ܚܕ ܣܥܬ ܗܡܙܘܡܐ ܝܘܢ ܡܢ مختار ܕܡܬܐ، ܐܡܝܪܝ ܩܬܗ ܠܐ ܐܡܝܪܗ ܩܐܠܘܟ ܐܝܡܢ ܡܫܪܝ ܒܕܐܢܐ ܡܢܕܝܢ̈ܐ ܥܒܕܝ ܠܗ ܩܐܠܘܟܘܢ، ܝܥܢܝ ܪܘܫܡܐܝܬ، ܝܥܢܝ بشكل رسمي، ܐܡܝܪܗ ܩܬܝ ܠܐ، ܡܢ ܣܒܒ ܐܚܢܝ ܗܠܐ ܠܐ ܝܘܚ ܝܗܒܐ ܓܘܘܒ. ܓܪܓ ܝܬܒܚ ܐܝܟ ܐܢܫ̈ܐ ܕܡܬܐ، ܫܒܥܢܬܢ فلاحين، ܥܒܕܚ ܚܕ اتفاق ܒܝܢܬܢ ܘܐܡܪܚ ܠܗ ܩܐ قائمقام ܕܥܩܪܐ ܗܝ ܥܕܢܬܐ ܩܕ ܡܫܪܝ. ܘܟܠ ܡܢܕܝ ܕܗܘܐ ܒܕ ܡܕܥܚ ܠܟ. ܘܐܘܐ ܦܪܙܢܕܐ ܙܝܒܪܝ، ܒܪܘܢܐ ܕܡܡܐ ܕܐܗܐ ܝܠܗ رضا زيباري ܩܕ ܥܒܕܐ ܝܠܗ ܥܒܪܝܐ ܠܐܪܥܬܐ ܕܢܗܠܐ، ܝܥܢܝ ܝܠ̈ܐ ܕܡܡܐ ܝܢܐ. ܘܐܝܢܐ ܚܘܪܙܝܐ ܕܪܫܐ ܕܐܩܠܝܡܐ ܠܐ ܝܢܐ؟ ܒܚܠܐ ܕܪܫܐ ܕܐܩܠܝܡܐ ܝܢܐ. ܒܚܫܒܐ ܝܘܬ، ܝܥܢܝ ܐܗܐ ܡܢܕܝ ܫܪܪܐ ܝܠܗ ܩܕ ܐܝܬܢ ܒܥܘܬܐ ܕܫܪܐ ܐܗܐ ܡܢܕܝ، ܝܢ ܐܘܦ ܐܝܐ ܚܕܐ ܡܢ ܕܐܢ ܐܘܪ̈ܚܬܐ ܝܠܗ ܕܡܕܡܟܬܐ ܕܙܒܘܬܐ، ܡܝܩܪܬܐ ܠܝܢܐ؟ ܗܡܢ ܕܐܢܐ ܠܝܬ ܠܝ ܒܐܘܪܘܬܐ ܒܕܐܢܐ ܐܢܫ̈ܐ ܡܓܕ. ܐܢܐ ܝܡܪܢ ܩܐܠܗ ܐܘܦ ܓܘ برلمان ܐܡܪܢܗ. ܐܢܐ بالنسبة ܐܠܝ شخصيا ܠܝܬ ܠܝ ܒܐܘܪܘܬܐ ܒܗܡܙܡܬܐ، ܡܢ ܣܒܒ ܟܠ ܡܢܕܝ ܕܝܢܐ ܐܡܝܪܐ ܠܐ ܝܢܐ ܥܒܝܕܐ، ܒܣ ܝܠܗ وعود، ܝܢܐ ܗܡܙܡܝܬ̈ܐ، ܐܝܢܐ ܦܘܠܚܢܐ ܠܐ ܝܢܐ ܦܠܝܚܐ ܗܝܟ ܡܢܕܝ. ܚܕܐ ܗܡܙܡܬܐ ܡܢ ܗܡܙܡܝܬ̈ܐ ܠܐ ܝܠܗ ܦܠܛܬܐ ܕܘܙ. ܚܕ ܩܘܠܐ ܝܗܒܐ ܝܢܐ ܩܐܠܢ ܦܠܝܛܐ ܝܢܐ ܒܩܘܠܐ ܐܒܕ. ܗܠ ܗܕܝܐ ܟܘ ܓܗ ܗܘ ܡܢܕܝ ܠܐ ܝܠܗ ܗܘܝܐ. ܩܐ ܒܘܬ ܗܕܟ ܐܢܐ ܠܝܬ ܠܝ ܐܢ ܐܗܐ ܡܢܕܝ ܡܢ ܢܣܝܢܘܟܘܢ ܒܝܕܥܝܐ ܝܬܘܢ ܩܕ ܝܗܒܐ ܝܢܐ وعدܐ، ܝܗܒܐ ܝܢܐ ܫܘܕܝܐ ܘܠܐ ܝܢܐ ܦܠܝܛܐ ܒܫܘܕܝܐ ܒوعدܐ، ܟܠܝܬܘܟܘܢ ܡܘܕܝ ܝܠܗ ܘܡܘܕܝ ܝܬܘܢ، ܝܥܢܝ، ܩܡ ܛܠܒ ܗܘܐ ܠܝ ܡܢܟܝ ܟܠܝܬܘܟܘܢ ܐܚܬܘܢ ܐܝܟ ܬܚܠܘܦܐ ܡܘܕܝ ܝܠܗ، ܐܝܟ ܚܕܐ ܬܚܠܘܦܬܐ، ܘܟܠܝܬܐ ܕܠܝܣܬܐ ܕرافدين ܡܘܕܝ ܝܠܗ، ܡܘܕܥ ܠܟܝ ܩܬܝ ܩܕ ܒܢܝ̈ ܡܬܐ ܟܠܝܬܝܗܝ ܡܘܕܝ ܝܠܗ ܗܘܝܬܐ. ܒܥܝܢ ܝܕܥܢ ܐܚܬܘܟܘܢ ܡܘܕܝ ܝܬܘܢ ܦܠܚܐ ܠܕܐܝܐ ܨܒܘܬܐ، ܐܚܬܘܢ ܡܘܕܝ ܟܠܝܬܐ ܐܝܬܠܘܟܘܢ، ܘܗܕܝܐ ܦܪܝܫܐܝܬ ܩܕ ܡܪܬ ܠܝܬ ܗܝܡܢܘܬܐ ܒܕܐܢܐ وعد ܕܦܝܫܐ ܝܢܐ ܝܗܒܐ. ܐܚܬܘܢ ܡܘܕܝ ܝܬܘܢ ܦܠܚܐ ܠܕܐܝܐ ܨܒܘܬܐ؟ ܐܚܢܝ ܗܕܝܐ ܐܝܟ ܡܢ ܐܢܫ̈ܐ ܕܡܬܐ باستمرار، ܝܥܢܝ بتواصل ܕܘܚ ܡܢ ܡܢܕܝ ܕܝܠܗ ܗܘܝܐ، ܡܢ ܣܒܒ أكيد ܐܚܢܝ ܠܐ ܫܬܚ ܠܕܐܘܐ ܡܢܕܝ. ܗܕܝܐ ܚܪܘܟܐ ܝܘܚ ܠܗ موضوع ܓܘ برلمان، ܓܘ لجنة الزراعة. ܓܘ لجنة الزراعة ܓܘ برلمان ܒܛܠܒܐ ܝܘܚ ܡܢܗ ܩܕ ܛܠܒܝ ܡܢ ܪܫܢܘܬܐ ܕبرلمان، ܝܥܢܝ رئاسة برلمان، ܫܟܠܝ ܚܕ لجنة ܓܘ برلمان، ܐܙܠܝ ܠܕܐܢܝ ܡܬܘ̈ܬܐ، ܥܒܕܝ، ܝܥܢܝ ܡܢ ܫܘܪܝܐ ܚܙܝ ܟܡܐ ܐܝܬܢ تجاوزات ܐܠܗ، ܡܢ ܐܝܡܢ ܥܒܕܝ ܠܗܘܢ تصنيف تجاوزات ܕܝܗ، على مراحل ܐܝܡܢ ܗܘܝܐ ܐܢܝ تجاوزات. ܐܢܐ ܝܕܥܢ ܐܘܐ ܫܘܠܐ ܕلجان، ܐܢܐ ܠܝܬ ܠܝ ܒܐܘܪܘܬܐ، ܐܘܦ ܐܘܐ ܫܘܠܐ ܟܠܗ ܠܝܬ ܠܝ ܒܐܘܪܘܬܐ. ܒܣ ܓܪܓ ܥܒܕܚ، ܝܥܢܝ ܓܪܓ ܠܐ ܟܠܐ ܦܘܠܚܢܐ، ܓܪܓ ܥܒܕܚ استمرارية ܓܘ ܕܗܘ ܦܘܠܚܢܐ. ܫܒܘܩ ܡܢ ܗܕܟ، ܐܚܢܝ ܩܕ ܡܨܚ ܒܘܫ ܙܘܕܐ ܗܘܚ active، ܓܪܓ ܥܒܕܚ، ܐܝܟ ܐܡܪܬ، ܚܕ ܟܬܒܐ ܩܐ ܪܫܐ ܕܐܩܠܝܡܐ، ܩܐ رئيس حكومة ܘܩܐ رئيس إقليم، ܩܕ موضوع ملوء التجاوزات ܦܝܫܠܗ ܪܒܐ، ܝܥܢܝ، ܫܚܝܢܐ. ܐܢ ܠܐ ܐܢܝ ܫܩܠܝ ܠܗ ܐܘ موضوع ܒܚܕ جدية ܘܠܐ ܥܒܕܝ تدخل، ܝܥܢܝ بشكل سريع ܓܘ ܕܗܘ موضوع، ܪܒܐ ܕܘܟܢ̈ܐ ܐܢܫ̈ܐ ܒܬ ܩܝܡܝ ܡܢ ܣܒܒ ܡܓܕ، ܝܥܢܝ ܗܕܝܐ ܪܒܐ ܐܢܫ̈ܐ ܕܝܢ ܓܘ ܪܒܐ ܡܬܘ̈ܬܐ حاضر ܝܢܐ ܩܕ ܥܒܕܝ اعتصامات، ܥܒܕܝ تظاهرات، حاضر ܝܢܐ، ܪܒܐ حاضر ܝܢܐ. ܘܐܚܬܘܢ ܡܘܕܝ ܝܬܘܢ، ܝܥܢܝ، ܦܠܚܐ ܝܬܘܢ ܡܢ ܕܐܢܐ ܐܢܫ̈ܐ ܩܕ ܦܠܛܝ ܒܕܐܢܐ ܬܓܠܝܬ̈ܐ، ܐܘ ܡܫܠܘܝܐ ܝܬܘܢ، ܒܥܝܬܘܢ ܦܠܚܝܬܘܢ ܐܝܟ ܣܝܥܬܐ، ܐܝܟ لجان؟ ܐܚܬܘܢ ܟܠܝܬܘܟܘܢ ܡܘܕܝ ܝܠܗ؟ ܝܥܢܝ ܐܚܬܘܢ ܒܛܠܒܐ ܝܬܘܢ ܡܢ ܥܡܐ ܕܦܠܛ ܓܘ ܥܠܘܠ̈ܐ ܘܒܪܝܬܐ ܓܘ شوارع ܘܡܪܡ ܩܠܐ ܘܛܠܒ ܙܕܩ̈ܐ، ܝܢ ܒܥܝܬܘܢ ܡܫܬܐܣܝܬܘܢ ܣܝܥܬܐ ܘܫܪܝܬܘܢ ܠܗ ܐܗܐ ܩܛܪܐ؟ ܡܫܬܐܣܬܐ ܕܣܝܥܬܐ ܝܠܗ ܚܕ ܡܢܕܝ، ܐܝ ܓܪܓ ܫܬܐܣܚ ܠܗ ܝܥܢܝ ܣܝܥܬܐ ضروري ܝܠܗ ܡܢ برلمان، ܡܢ ܣܒܒ ܒܟܦܫܝ وثائق، ܒܟܦܫܝ ܪܒܐ ملفات ܘܡܢܕܝܢ̈ܐ ܦܐܫ ܐܝܟ أرشيف ܟܣܠܗ ܘܦܠܚܝ ܐܠܗ. ܐܝܢ ܗܪ ضروري ܝܠܗ، ܝܥܢܝ ܩܕ ܗܘܝ ܠܗ ܐܘܐ أرشيف كامل ܓܘ برلمان، ܩܕ ܗܘܐ موجود ܦܠܚܝ ܐܠܗ ܗܡܐ، ܝܥܢܝ باستمرار ܦܠܚܝ ܐܠܗ. ܒܣ ܐܢܐ متأكدة ܐܝܐ ܐܘܦܢ ܡܝܬܝܐ ܚܕ نتيجة، ܒܣ على مدى البعيد، ܝܥܢܝ ܒܥܝܐ ܠܗ ܥܕܢܐ ܒܘܫ ܙܘܕܐ، ܝܥܢܝ ܥܕܢܐ ܝܪܝܟܬܐ ܩܕ ܡܨܝ ܦܠܚܝ ܒܗܘ ܦܨܠܐ. ܐܝܢܐ ܐܝܟ ܐܢܫ̈ܐ ܕܝܢܐ حاضر ܘܛܠܒܐ ܝܢܐ ܩܕ ܦܠܛܝ ܥܒܕܝ اعتصامات وتظاهرات، ܐܚܢܝ ܡܢܝܗܝ ܘܐܚܢܝ ܝܘܚ مؤيدي ܩܐܠܗ، ܒܣ أكيد ܐܚܢܝ ܠܐ ܟܐ ܠܝܣܬܐ ܕرافدين ܘܠܐ ܟܐ، ܝܥܢܝ، ܓܒܐ ܐܝܟ ܙܘܥܐ ܡܨܚ ܐܘ، ܝܥܢܝ، ܐܘ قرار ܫܩܠܚ ܠܗ ܒܓܢܢ ܘܐܡܪܚ ܩܐ ܐܢܫ̈ܐ ܦܠܘܛܘ. ܐܬ ܚܙܐ ܠܘܟ ܬܝܒ ܠܗܘܢ ܓܒ̈ܐ ܩܡ ܟܡܐ ܝܘܡܢ̈ܐ. ܐܝܢܐ ܗܘܐ، ܩܡܘ ܠܐ ܡܝܩܪܬܐ ܠܝܢܐ، ܐܚܬܘܢ ܝܬܘܢ ܚܕ ܓܒܐ ܦܘܠܝܛܝܩܝܐ ܘܐܚܬܘܢ ܝܬܘܢ ܦܘܠܝܛܝܩܝ̈ܐ ܘܣܘܝܣܪ̈ܐ ܩܕ ܥܒܪܐ ܝܬܘܢ ܓܘ ܕܐܗܐ ܚܩܠܐ. ܠܐ ܥܡܐ ܡܗܕܐ ܩܐ ܣܘܝܣܪ̈ܐ، ܣܘܝܣܪ̈ܐ ܡܗܕܐ ܥܡܐ. يعني السياسيين يقودون الشعب، لا الشعب يقود السياسيين. ܩܡܘܕܝ ܠܐ ܐܚܬܘܢ ܡܗܕܝܬܘܢ ܠܗ؟ ܝܥܢܝ، ܝܗܒܢܟ ܡܬܠܐ، ܝܥܢܝ، 1 ܒܢܝܣܢ، ܡܝܙܠܬܐ ܕ1 ܒܢܝܣܢ، ܗܘ ܦܘܠܚܢܐ ܪܒܐ ܫܦܝܪܐ، ܠܐ ܐܚܬܘܢ ܐܝܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܡܛܟܣܝܬܘܢ ܠܗ. ܩܡܘ ܬܓܠܝܬ̈ܐ ܕܪܩܘܒܠ ܕܐܢܐ ܡܢܕܝܢ̈ܐ ܠܐ ܒܥܝܬܘܢ ܥܡܐ ܡܛܟܣ ܠܗ ܘܐܚܬܘܢ ܗܘܝܬܘܢ ܥܡܝܗܝ؟ ܩܡܘ ܠܐ ܐܚܬܘܢ ܡܛܟܣܝܬܘܢ ܠܗ ܘܥܡܐ ܐܬܐ ܒܬܪܘܟܘܢ؟ ܐܢܬ ܕܘܙ ܝܘܬ، ܐܚܢܝ ܠܝܬ ܠܢ ܝܥܢܝ ܚܕ مشكلة، okay، ܐܚܢܝ ܡܨܚ ܥܒܕܚ ܠܗܘܢ ܐܢܐ مظاهرات ܘܐܢܐ احتجاجات ܘܐܚܢܝ ܡܝܬܚ ܐܢܫ̈ܐ ܡܢܢ. ܕܘܙ ܝܘܬ، ܐܚܢܝ ܥܒܕܚ ܡܝܙܠܬܐ. ܐܝܢܐ ܘܬܐ ܕܡܝܙܠܬܐ ܩܐ 1 ܒܢܝܣܢ ܝܢ 12 ܒܢܝܣܢ ܝܠܗ ܚܕ ܡܢܕܝ، ܘܐܝܐ ܡܝܙܠܬܐ ܘܐܢܐ احتجاجات ܝܠܗ ܚܕ ܡܢܕܝ ܐܚܪܢܐ، ܚܕ ܡܠܘܐܐ ܦܪܝܫܐ ܝܢܐ. ܘܐܡܢܝ ܝܠܗ ܛܘܐܠܨܝܬܐ، ܐܡܢܝ ܝܠܗ ܒܘܫ ܐܢܢܩܝܬܐ؟ ܐܢܝ ܬܪܘܝ ܐܢܢܩܝܐ ܝܢܐ. ܒܥܝܬ ܡܓܕ ܬܪܘܝ ܐܢܐ ܟܣܠܝ ܐܢܢܩܝܐ ܝܠܗ بذات الأهمية ܝܢܐ. ܒܣ ܐܝܐ مسألة تظاهرات واحتجاجات، ܐܚܢܝ ܠܐ ܡܨܚ، ܝܥܢܝ، ܒܣ ܦܠܚܚ ܐܠܗ بانفرادية. ܐܢܐ قصدي ܡܘܕܝ ܝܠܗ، ܩܕ ܓܒ̈ܐ ܟܠܗ ܗܘܝ ܡܢ ܚܕܕܐ، ܩܐ ܫܘܬܐܣܢ ܟܠܗ ܗܘܝ ܡܢ ܚܕܕܐ، ܘܐܬ ܚܙܐ ܠܘܟ بيان تجمع تنظيمات، ܦܘܠܛ ܠܗ بيان ܒܕܐܘܐ موضوع، ܝܥܢܝ ܡܘܕܝ ܝܠܗ ܡܥܢܝܘܗ؟ ܝܥܢܝ ܒܥܝ ܦܠܚܝ ܡܢ ܚܕܕܐ. ܗܝ ܐܘܪܚܐ ܒܘܫ ܨܦܝܝ ܐܝܢܝ ܝܠܗ، ܠܐ ܙܘܥܐ ܒܓܢܗ ܗܘ تحشيد ܐܢܫ̈ܐ ܘܦܠܛ ܠܗܘܢ ܪܫ ܓܕܐ، ܚܪܬܐ مجلس ܒܓܢܗ ܐܙܠ ܫܩܠ ܐܢܫ̈ܐ ܕܚܕ ܡܬܐ ܐܚܪܬܐ ܦܠܛ ܠܗܘܢ. ܡܫܘܬܦܐ، ܐܡܝܢܐܝܬ، ܪܒܐ ܒܘܫ ܨܦܝܝ ܝܠܗ ܦܘܠܚܢܐ ܡܫܘܬܦܐ. ܐܝܬܠܝ ܣܒܪܐ ܠܐ ܐܚܟܝ ܓܘ ܕܐܝܐ ܨܒܘܬܐ، ܓܘ ܟܠܗ ܨܒܘܬ̈ܐ ܦܘܠܚܢܘܟܘܢ ܗܘܐ ܡܫܘܬܦܐ. ܐܝܢܐ ܗܕܝܐ ܒܪܫܚ ܩܡ، ܠܝܬ ܒܝܗ ܚܕ ܫܒܘܥܐ ܕܥܒܕ ܗܘܐ ܠܢ ܚܕܐ ܐܪܥܘܬܐ ܥܡܟܝ، ܚܕܐ ܬܦܩܬܐ، ܘܐܡܝܪ ܗܘܐ ܠܘܟܘܢ ܩܕ ܟܠܝܬܘܟܘܢ ܐܚܬܘܢ ܠܝܬ ܠܘܟܘܢ ܨܚ ܗܝܟ ܗܝܡܢܘܬܐ، ܐܝܟ ܚܕܐ ܬܚܠܘܦܬܐ ܘܐܝܟ ܠܝܣܬܐ ܘܐܝܟ ܓܒܐ، ܠܝܬ ܗܘܐ ܠܘܟܘܢ ܗܝܡܢܘܬܐ ܦܝܫܐ ܒܣܝܥܬܐ ܘܒلجان. ܐܝܢܐ ܗܕܝܐ ܒܚܙܝܐ ܝܘܚ ܩܕ، ܝܥܢܝ ܩܐ ܛܘܦܣܐ، ܟܠܝܬܘܟܘܢ ܪܒܐ ܓܠܝܬܐ ܝܗܘܐ ܠܢܗܠܐ. ܐܡܝܪܘܟܘܢ ܐܚܢܢ ܟܠܝܬܢ ܝܠܗ ܒܝܬܐ ܘܠܐ ܬܠܚ. ܝܥܢܝ ܗܕܝܐ ܣܝܥܬܐ ܕܦܠܛܝ ܟܠ ܕܐܢܐ ܡܬܘܬ̈ܐ ܡܘܕܝ ܬܡܐ؟ ܗܠܐ ܟܠܝܬܘܟܘܢ ܒܝܬܐ ܬܠܚ ܝܠܗ؟ ܝܥܢܝ ܙܒܘܬܐ ܣܝܪܘܟ ܒܚܕ ܒܝܬܐ ܥܡ ܚܘܠ ܥܠܬܐ ܕܦܫܡܬܐ، ܐܝܢܐ ܛܘܦܣܐ ܝܗܘܐ. ܝܢ ܒܥܝܬܘܢ ܡܢܕܪܫ ܣܝܥܬܐ ܡܫܬܐܣܐ ܘܒܚܙܝܐ ܝܬܘܢ ܣܝܥܬܐ، ܐܠܨܝܬܐ ܝܠܗ ܩܕ ܡܫܬܐܣܐ ܘܟܢܫܐ ܘܓܡܥܐ ܫܛܪ̈ܐ ܘܬܚܘܝܬ̈ܐ ܩܕ ܝܕܥܐ ܙܕܩܐ ܐܝܟܐ ܝܠܗ. ܐܢܐ ܗܪ ܐܝܟ ܓܗܐ ܐܚܪܬܐ ܕܐܡܝܪܝ ܩܐܠܘܟ، ܫܘܠܐ ܕلجان ܐܚܢܝ ܠܝܬܠܢ ܪܒܐ ܒܒܪܘܬܐ، ܐܘܦܢ ܡܝ نتيجة ܩܡ ܚܕܟܡܐ ܐܡܝܪܝ ܩܐܠܘܟ، ܐܝܢܐ ܒܥܝܐ ܠܗ ܥܕܢܐ. ܒܣ ܠܐ ܝܠܗ ܡܥܢܝܐ ܕܝܗ إنه ܠܐ ܥܒܕܝ تشكيل لجان ܘܠܐ ܟܦܫܝ ملفات ووثائق ܘܡܢܕܝܢ̈ܐ. ܐܢ ܗܪ، ܝܥܢܝ لازم ܝܢܐ. ܝܥܢܝ ܗܘܝ ܠܗܘܢ ملفات ܓܘ رئاسة حكومة، ܓܘ رئاسة إقليم، ܓܘ رئاسة برلمان، لجان ܦܠܚܝ ܐܠܗ، ܒܣ ܠܐ ܝܠܗ ܡܥܢܝܐ ܕܝܗ ܒܣ اعتمادا ܗܘܐ ܠܕܐܢܝ لجان ܐܘ ܐܚܢܝ ܕܥܪܚ ܠܫܘܠܐ ܕلجان، ܠܐ. ܐܢܐ ܡܝܢܘܟ ܚܕ مثال، ܗܕܝܐ ܗܘܝܐ ܝܠܗ تجاوز ܓܘ ܡܬܐ ܕܝܝ ܐܢܐ، ܡܨܚ ܐܡܪܚ ܫܟܠܝ لجنة ܐܙܠܝ ܬܡܐ ܐܢܝ ܥܒܕܝ تحقيق ܓܘ موضوع. ܒܣ ܐܚܢܝ ܠܐ ܥܒܕ ܠܢ اعتماد ܠܕܗܘ ܡܢܕܝ. ܚܙܐ ܠܢ ܐܘܪܚܐ ܐܚܪܬܐ ܩܐ ܓܢܢ، ܡܘܚܙܐ ܠܢ ܐܘܪܚܐ ܐܚܪܬܐ ܩܐ ܐܢܫ̈ܐ ܕܡܬܐ، ܓܘܓܝ ܒܥܝ ܐܘܪܚܐ، ܗܠ ܐܝܓܗ ܕܐܬܐ طلب ܕܝܗ ܠبرلمان، ܐܢܝ ܐܘܦ ܩܐ رئاسة برلمان ܩܕܘܡܐ ܝܢܐ ܚܕ طلب، ܩܕ رئاسة برلمان ܫܟܠ ܠܗ لجنة ܐܙܠܐ ܟܣܠܗ ܥܒܕܐ تحقيق ܓܘ ܕܗܘ ܡܠܘܐܐ. ܐܝܢܐ ܐܝܐ ܝܠܗ ܦܪܝܫܬܐ، ܚܪܬܐ ܥܒܕܐ ܝܢܐ ܚܕ ܦܘܠܚܢܐ ܐܚܪܢܐ، ܩܕ ܡܟܠܝ ܠܗ ܐܘܐ تجاوز ܗܕܝܐ بأسرع وقت ممكن. ܣܒܒ ܝܕܥܝ ܫܘܠܐ ܕلجان احتمال ܡܛܝ نتيجة ܐܘ ܠܐ ܡܛܝ نتيجة، ܐܝܟ ܓܗܐ ܐܚܪܬܐ، ܓܘ ܡܬܘܬ̈ܐ ܐܚܪܬܐ ܕܝܢܐ ܗܘܝܐ. ܚܝܫܐ ܝܢܐ لجان ܘܠܐ ܝܢܐ ܡܛܝ ܠܚܕ نتيجة. ܐܝܐ ܪܒܐ ܫܦܝܪܬܐ ܡܝܩܪܬܐ ܠܝܢܐ، ܗܕܝܐ ܦܬܚ ܠܟܝ ܚܕܐ ܙܒܘܬܐ ܚܕܬܐ، ܒܥܝܚ ܝܕܥܚ ܝܬܝܪܐܝܬ ܒܘܬ ܕܝܗ، ܡܬܘܟܘܢ ܒܚܫܒܢ ܝܠܗ ܒܕܪܫ ܓܘ ܨܦܢܐ. ܡܢ ܩܕܡ ܛܠܒܢ ܡܢܘܟܘܢ ܡܕܟܪܝܬܘܢ ܠܢ ܠܕܐܢܐ ܥܒܘܪܝܐ ܕܐܝܬܢ ܓܘ ܒܕܪܫ، ܐܝܢܐ ܕܐܬܚ ܐܡܪܐ ܝܬܘܢ، ܝܥܢܝ ܐܚܢܢ ܒܥܝܚ ܝܕܥܚ ܟܠܝܬܘܟܘܢ ܓܠܝܐܝܬ ܡܘܕܝ ܝܠܗ. ܒܥܝܚ، ܒܚܫܒܐ ܝܘܚ ܠܝܬ ܠܢ ܗܝܡܢܘܬܐ ܒܣܝܥܬܐ، ܐܝܢܐ ܐܠܨܝܬܐ ܝܠܗ ܩܕ ܣܝܥܬܐ ܡܫܬܐܣܝ ܘܦܠܚܝ ܦܘܠܚܢ̈ܐ. ܘܐܝܬܢ ܐܘܪ̈ܚܬܐ ܐܚܪ̈ܢܐ ܐܚܢܢ ܕܦܠܚܚ. ܚܕܐ ܒܝܕܥܝܐ ܝܘܚ ܩܕ ܣܝܥܬܐ ܡܫܬܐܣܝ ܦܠܚܝ ܦܘܠܚܢ̈ܐ. ܐܝܢܐ ܬܪܝ ܓܗ̈ܐ ܡܘܕܟܪܘܟܘܢ ܩܕ ܐܝܬܢ ܐܘܪ̈ܚܬܐ ܐܚܪ̈ܢܐ ܕܐܚܢܢ ܦܠܚܚ. ܐܢ ܐܘܪ̈ܚܬܐ ܐܚܪ̈ܢܐ ܡܘܕܝ ܝܢܐ ܕܐܚܬܘܢ ܦܠܚܝܬܘܢ ܠܗܘܢ؟ ܝܥܢܝ ܡܘ ܒܥܒܕܝܬܘܢ ܩܕ ܡܬܠܐ ܣܝܥܬܐ ܗܘܝܐ ܝܢܐ ܒܕܥܒܪ، ܘܣܝܥܬܐ ܗܠ ܗܕܝܐ ܦܐܪ̈ܐ ܠܐ ܝܢܐ ܡܘܡܛܝܐ. ܘܐܡܝܪܘܟܘܢ ܐܚܬܘܢ ܩܕ ܣܝܥܬܐ ܙܒܘܬܝܗܝ ܝܪܚܐ. ܐܢ ܪܚܠܗ ܐܝܐ ܙܒܘܬܐ، ܐܚܬܘܢ ܝܥܢܝ ܡܘܕܝ ܦܘܠܚܢܐ ܥܡ ܣܝܥܬܐ ܒܥܝܬܘܢ ܦܠܚܝܬܘܢ، ܘܡܘܕܝ ܐܢ ܪܚܠܗ ܒܫܢ̈ܐ؟ ܗܐ. ܐܝܢ ܐܝܟ ܕܐܡܪܘܟ ܐܢܐ ܠܐ ܡܨܚ ܐܚܢܝ ܝܥܢܝ ܟܠܣܬܐ ܒܓܢܢ، ܝܥܢܝ ܝܗܒܚ قرار ܓܘ ܕܗܘ ܡܠܘܐܐ. ܣܒܒ ܐܡܪܢܘܟ ܐܚܢܝ ܠܐ ܡܨܚ ܗܪ، ܝܥܢܝ ܐܝܐ ܕܘܙ ܝܠܗ، ܠܐ ܡܨܚ ܩܕ ܐܚܢܝ ܒܓܢܢ ܟܠܣܬܐ ܝܢ ܟܓܒܐ ܥܒܕܚ ܠܗ حل ܐܘܐ موضوع. ܝܥܢܝ ܐܚܢܝ ܥܒܕܚ ܠܗ قيادة ܐܘܐ موضوع فقط. ܐܚܢܝ ܒܥܝܚ ܐܘܐ ܡܠܘܐܐ ܦܐܫ ܫܪܝܐ، ܝܢ ܦܠܚܝ ܩܐ ܫܪܝܬܐ ܕܐܘܐ ܩܛܪܐ ܓܘܪܐ ܓܘ ܟܠܗ ܡܬܘܬܢ، ܓܒ̈ܐ ܘܫܘܬܐܣ̈ܐ ܕܝܢ ܐܬܘܝ ܕܪܫܝ، ܚܙܝ ܡܘܕܝ ܐܘܪܚܐ، ܡܘܕܝ آليات ܚܙܝ ܩܕ ܓܘܓܝ، ܝܥܢܝ ܟܓܒ̈ܐ ܘܟܫܘܬܐܣ̈ܐ. ܐܡܐ ܐܢܐ برأيي ܐܝܬܢ ܐܘܪ̈ܚܬܐ ܐܚܪ̈ܢܐ ܝܥܢܝ ܐܢܫ̈ܐ ܕܡܬܐ ܡܨܝ ܥܒܕܝ ܠܗܘܢ. ܐܝ ܡܬܐ ܕܐܝܬܢ تجاوز ܐܠܗ، ܐܢܝ ܡܨܝ ܥܒܕܝ ܠܗ. ܝܥܢܝ ܐܝܟ ܩܐ ܛܘܦܣܐ ܐܙܠܝ محاكم، ܡܨܝ ܫܟܝ، ܡܨܝ ܥܒܕܝ إثبات حقوق ܕܝܗ عن طريق القضاء، عن طريق المحاكم. ܐܝܐ ܝܠܗ ܐܘܪܚܐ ܐܢܫ̈ܐ ܕܡܬܐ ܡܨܝ ܥܒܕܝ ܠܗ. ܐܘܪܚܐ ܐܚܪܬܐ، ܓܪܓ ܓܒ̈ܐ ܘܫܘܬܐܣ̈ܐ ܐܘܦ ܐܢܝ ܐܬܘܝ ܕܪܫܝ ܚܙܝ ܠܗܘܢ آليات ܕܐܟܝ ܦܠܚܝ ܠܕܐܘܐ ܡܠܘܐܐ. ܐܘܪܚܐ ܐܚܪܬܐ ܐܝܬܢ عن طريق برلمان ولجان، ܩܕ ܘܪ̈ܚܬܐ ܓܪܒܚ ܠܗ، ܘܪ̈ܚܬܐ ܕܐܝܬܢ ܟܠܗ ܓܪܓ ܓܪܒܚ ܠܗ، ܩܐ ܒܘܬ ܚܛܪ ܦܐܫ ܐܘ موضوع ܗܘܝܐ حل. ܡܝܩܪܬܐ، ܒܣ ܐܚܢܝ ܝܥܢܝ ܟܢܝܣܬܐ ܒܓܢܗ، ܝܥܢܝ ܙܘܥܐ ܒܓܢܗ، ܠܐ ܗܘܝܐ ܦܠܚ ܒܓܢܗ ܠܕܐܘܐ. ܬܘܪܢ ܚܒܪ̈ܢܐ ܩܕܝܫ̈ܐ. ܐܝܡܢ ܕܝܬܘܢ ܒܐܡܪܐ ܦܠܚܚ ܐܝܟ ܓܒ̈ܐ ܘܫܘܬܐܣ̈ܐ ܡܚܕܕܐ، ܝܥܢܝ ܡܥܢܝܘܟܘܢ ܝܠܗ ܐܗܐ تجمع، ܠܐ ܝܠܗ؟ تجمع ܕܓܒ̈ܐ، ܟܘܢܫܐ ܕܓܒ̈ܐ. ܗܕܟ ܝܠܗ ܝܢ ܠܐ؟ ܐܝܢ تجمع تنظيماتي، تجمع تنظيماتي ܐܝܬ ܓܘܗ ܓܒ̈ܐ، ܒܣ ܐܝܬܠܢ ܫܘܬܐܣ̈ܐ ܐܚܪ̈ܢܐ، ܐܝܬܢ ܓܒ̈ܐ ܐܚܪ̈ܢܐ، ܐܢ ܒܥܝ ܦܠܚܝ، ܐܢ ܡܨܝ ܦܠܚܝ، ܐܢ ܡܨܝ ܣܙܓܪܝ ܡܢ ܕܐܢܝ ܓܒ̈ܐ ܕܝܢܐ ܓܘ تجمع تنظيمات ܩܕ ܦܠܚܝ ܡܚܕܕܐ، أكيد ܒܘܫ ܨܦܝܝ ܒܗܘܝܐ. ܐܝܢܐ ܡܥܢܝܘܟܘܢ ܝܠܗ ܩܕ ܐܗܐ ܟܘܢܫܐ ܕܛܘܟܣ̈ܐ، تجمع تنظيمات، ܬܡܐ ܥܡ ܚܕܕܐ ܦܠܚܝܬܘܢ، ܘܐܚܬܘܟܘܢ ܐܝܟ ܓܒܐ ܠܚܘܕܐܝܬ ܠܐ ܡܨܝܬܘܢ ܦܠܚܝܬܘܢ ܠܕܐܝܐ ܨܒܘܬܐ. ܗܕܟܐ ܝܢ ܦܪܡܘܝܘܟܘܢ ܝܢ ܠܐ؟ ܐܝܟ ܓܒܐ ܡܨܚ ܦܠܚܚ ܠܚܘܕܢ ܠܕܐܘܐ ܡܢܕܝ. ܠܐ ܝܘܢ ܐܡܪܚ ܠܐ ܡܨܚ، ܠܝܬܠܢ ܐܢ إمكانيات ܝܢ ܐܢ قدرات. ܠܐ، ܐܝܟ ܙܘܥܐ ܟܠܗ ܝܕܥܝ ܡܨܐ ܝܠܗ ܚܕ ܓܒܐ ܚܝܠܢܐ، ܐܝܬܠܗ ܚܕ قاعدة جماهيرية ܚܝܠܢܬܐ، ܐܝܬܠܗ ܚܕ قوة ܐܘܦ ܓܘ ܐܩܠܝܡܐ، ܒܘܫ، ܝܥܢܝ، ܕܙܘܬܐ ܝܠܗ، ܐܝ حقيقة ܝܠܗ، ܝܥܢܝ ܫܪܪܐ ܝܠܗ ܒܘܫ ܡܢ ܓܒ̈ܐ ܐܚܪ̈ܢܐ ܫܝ. ܒܣ ܠܐ ܡܨܚ ܥܒܕܚ ܠܗ ܐܘ ܫܘܠܐ ܡܢ ܣܒܒ ܓܪܓ ܡܝܩܪܚ ܠܓܒ̈ܐ ܘܫܘܬܐܣ̈ܐ ܕܝܢܐ ܡܢܢ ܓܘ ܐܩܠܝܡܐ ܩܕ ܡܨܚ ܡܕܟܪܚ ܚܕܟܡܐ ܛܘܦܣ̈ܐ ܩܕ ܪܒܐ ܓܗ̈ܐ ܫܒܝܩܐ ܝܬܘܢ ܠܟܘܢܫܐ ܕܛܘܟܣ̈ܐ، تجمع التنظيمات، ܘܨܒܘܬ̈ܐ ܐܠܨܝܬ̈ܐ ܘܦܠܝܚܐ ܝܬܘܢ ܒܢܘܫܘܟܘܢ، ܘܒܓܢܘܟܘܢ ܡܘܕܟܪܘܟܘܢ ܩܕ ܐܝܬܠܘܟܘܢ ܚܕܐ ܐܪܥܘܬܐ، ܚܕܐ قاعدة ܪܘܝܚܬܐ ܓܘ ܐܬܪܐ، ܘܐܝܬܠܘܟܘܢ ܚܝܠܐ، ܘܡܨܝܬܘܢ ܡܓܘܓܝܬܘܢ، ܘܐܝܬܠܢ ܒܕܥܒܪ ܚܙܝܐ ܝܘܚ ܩܕ ܚܕܟܡܐ ܓܗ̈ܐ ܦܘܠܚܢܘܟܘܢ ܦܪܫܘܬܘܢ ܡܢ تنظيمات، ܦܠܚܐ ܝܬܘܢ ܒܢܘܫܘܟܘܢ، ܐܦܢ ܝܬܘܢ ܓܘ تجمع التنظيمات، ܩܡܘܕܝ ܠܐ ܠܕܐ ܨܒܘܬܐ ܕܥܒܪܝܐ؟ ܐܝܐ ܗܡ، ܐܝܐ ܡܢ ܣܒܒ ܝܠܗ ܚܕ قضية عامة، ܝܠܗ قضية شعب، ܝܠܗ ܚܕ قضية ܪܒܐ ܓܘܪܬܐ. ܠܐ ܒܥܝܚ ܡܚܙܝܚ، ܝܥܢܝ، ܩܐ مقابلنا، إنه ܐܚܢܝ ܟܠ ܚܕ ܡܢܢ ܝܠܗ ܦܠܚܐ ܚܕ ܠܚܘܕܗ، ܟܠ ܚܕ ܝܠܗ ܕܒܝܩܐ ܒܚܕ ܪܫܐ ܘܓܪܫܐ. ܠܐ ܒܥܝܚ ܡܚܙܝܚ إنه ܐܝܬܢ خلافات، ܐܝܬܢ تشرذم ܐܝܟ ܕܐܡܝܪܗ نائب رئيس برلمان. ܓܘ ܕܐܝܐ مسألة بالذات، ܘܐܢܐ ܚܫܒܢ ܓܘ ܟܠܗ قضايا ܘܓܘ ܟܠܗ ܡܠܘܐܐ ܕܝܗܘܐ متعلق بقضية الشعب ܕܝܢ، بالمصلحة العامة، ܐܚܢܝ ܠܐ ܝܘܚ ܥܒܝܕܐ انفرادية ܘܦܠܝܚܐ. تجمع ܗܘܝܢܐ ܡܢ، ܝܥܢܝ، ܐܢܐ ܒܥܝܢ ܒܠܫܢܐ ܐܢܓܠܝܫܝܐ ܐܝܬܢ ܚܕ ܡܬܠܐ ܐܡܪܝ ܠܗ، ܐܘܢ ܣܢܓܪܐ ܕܣܛܢܐ. ܒܝܕܥܝܐ ܕܐܟܝ؟ ܝܥܢܝ devil's advocate. ܐܝܟ ܣܢܓܪܐ ܕܣܛܢܐ، ܐܢܐ ܒܥܝܢ ܒܩܪܢ ܚܕ ܒܘܩܪܐ، ܡܕܥܝܢܟ، ܡܬܢܟ ܓܘ ܩܠܒܐ، ܡܬܢܟ ܓܘ قالب، ܩܕ ܚܕ ܐܢܫܐ ܦܫܝܛܐ، ܐܬܘܪܝܐ ܦܫܝܛܐ، ܩܕ ܝܠܗ ܝܬܝܒܐ ܓܘ ܢܠܐ، ܝܢ ܝܬܝܒܐ ܓܘ ܗܙܪܓܘܬ، ܝܢ ܝܬܝܒܐ ܓܘ ܒܕܪܫ، ܝܢ ܝܬܝܒܐ ܓܘ ܐܝܢܐ ܡܬܐ، ܐܝܕܝ ܡܬܐ ܕܗܘܝܐ ܩܕ ܐܝܬܢ ܥܒܪܝܐ ܥܠܘܗ، ܐܝܡܢ ܕܫܡܥ، ܗܘ ܦܪܝܫ، ܒܠܟܐ ܐܢܐ ܐܡܪܚ ܝܢ ܕܐܟܝ ܕܗܘ ܦܪܝܫ، ܩܕ ܐܝܐ ܨܒܘܬܐ ܕܐܡܪܐ ܝܬܘܢ ܒܬ ܐܙܠܚ تنظيمات ܘܦܠܚܚ ܡܘܕܠܐ ܩܕ ܠܐ ܗܘܚ ܐܝܐ، ܗܘ ܒܚܙܝܐ ܝܠܗ ܐܝܐ، ܘܫܡܝܥܐ ܝܘܚ ܪܒܐ ܓܗ̈ܐ، ܩܕ ܒܚܙܝܐ ܝܠܗ ܐܘܐ ܡܢܕܝ، ܗܕܟܐ ܡܡܠܠܐ ܒܚܙܝܐ ܝܠܗ، ܒܚܙܝ ܠܗ، ܐܝܟ ܕܐܢ ܐܩܠܝܡܐ، ܫܘܠܛܢܐ ܕܐܩܠܝܡܐ ܡܫܬܘܣܐ ܣܝܥܬܐ ܩܕ ܡܕܡܟܬܐ ܕܐܝܐ ܨܒܘܬܐ. ܠܐ ܝܬܘܢ ܒܚܫܒܐ ܐܚܬܘܢ ܩܕ ܒܝܕܥܝܐ ܝܬܘܢ ܩܕ ܪܒܐ ܐܝܬܢ ܓܘ ܕܐܢܐ تنظيمات، ܚܘܫ ܗܘܚ ܠܗ، ܗܘܚ ܓܠܝܐ. ܟܠܝܬܘܟܘܢ ܟܠܘܟܘܢ ܓܘ ܕܐܢܐ تنظيمات ܠܐ ܝܠܗ ܚܕ. ܐܢ ܕܐܙܝܬܘܢ ܡܝܬܝܬܘܢ تجمع التنظيمات، ܝܠܗ ܚܕܐ ܐܘܪܚܐ ܝܢ ܐܚܪܬܐ ܡܕܡܟܬܐ ܕܨܒܘܬܐ، ܣܒܒ ܒܝܕܥܝܐ ܝܬܘܢ ܒܝܪܚܐ ܟܠܘܟܘܢ ܠܐ ܗܘܝܬܘܢ ܒܚܕ ܪܥܝܢܐ ܘܦܠܛܝܬܘܢ ܩܬܢ ܕܠܐ ܚܕ ܦܘܠܚܢܐ. ܠܐ ܝܠܗ ܗܕܟ؟ ܠܐ، ܐܢܐ ܡܨܢ ܐܡܪܢܘܟ ܠܐ ܝܠܗ ܗܕܟ، ܡܢ ܣܒܒ ܐܚܢܝ ܡܢ ܕܝܘܚ ܫܘܪܝܐ ܦܠܚܐ بملف التجاوزات، ܝܗܘܐ ܫܢܬܐ 2014، ܝܘܚ ܦܠܝܚܐ ܟܠܢ ܡܚܕܕܐ ܠܕܐܘܐ ملف. ܟܠܢ ܡܚܕܕܐ ܝܘܚ ܦܠܝܚܐ ܘܟܠܢ ܝܘܚ متفقين ܠܕܐܘܐ ܡܢܕܝ، ܐܘܦ ܓܘ برلمان. ܚܕ ܛܘܦܣܐ ܕܝܬܘܢ ܫܪܝܐ؟ ܠܐ، ܚܕ ܥܒܪܝܐ ܕܝܬܘܢ ܫܪܝܐ؟ ܠܐ، ܐܢܐ ܡܪܢܘܟ ܠܐ ܝܘܚ ܡܨܝܐ ܡܛܝ ܚܕ نتيجة ܡܢ حكومة، ܣܒܒ ܐܢܝ ܠܐ ܝܢܐ ܥܒܕܐ استجابة ܡܢܢ، ܠܐ ܝܢܐ ܥܒܝܕܐ استجابة ܡܢܢ. ܗܘ ܐܢܫܐ ܕܡܬܐ ܕܝܠܗ ܝܬܝܒܐ ܓܘ ܢܗܠܐ، ܗܕܝܐ ܒܫܡܥ ܠܗ ܚܒܪܟܝ ܡܢܕܪܫ، ܐܢܐ ܗܘܝܢ ܣܢܚܪܐ ܕܣܛܢܐ، ܒܬ ܐܡܪ ܩܕ ܡܝܩܪܬܐ ܠܝܢܐ ܐܡܪܐ ܝܠܗ ܗܕܟܐ، ܡܢܕܪܫ ܗܘܝܐ ܝܠܗ ܡܕܡܟܬܐ ܡܢ 2014، ܐܝܟ تجمع تنظيمات ܗܘܝܐ ܝܢܐ ܦܠܚܐ، ܐܢܐ ܩܛܪܝ ܠܐ ܝܢܐ ܫܪܝܘ، ܗܕܝܐ ܩܛܪܐ ܕ1000 ܓܘܕܐ ܠܐ ܫܪܐ ܠܗ. ܠܐ، آخر ܗܕܝܐ مسألة يعني اختلفت. ܓܘ 2014 ܫܘܪܐ ܠܢ ܦܘܠܚܢܐ، ܐܗܐ ܓܗܐ ܥܕܢܬܐ ܕܫܪܬ ܒܦܘܠܚܢܐ، ܝܘܡܐ ܩܕܡܝܐ ܠܐ ܝܠܗ ܐܝܟ ܕܐܝܓܗ ܕܥܒܪܝ ܬܪܝ ܫܢ̈ܐ ܝܢ ܬܠܬ ܫܢ̈ܐ. ܣܒܒ ܐܚܢܝ ܐܢܝ ܬܪܝ ܫܢ̈ܐ ܟܠܢ ܡܐܚܕܬܐ ܐܘܦ ܓܘ برلمان ܥܒܝܕܚ مذكرات وجماعي، يعني بشكل جماعي وقع ܐܠܗ، ܘܫܘܕܪܐ ܩܐ رئاسات ܛܠܢܬܐ. خلال ܕܐܢܝ ܬܪܝ ܫܢ̈ܐ ܦܠܚܚ، يعني ܠܐ ܝܠܗ ܐܝܟ ܝܘܡܐ ܩܕܡܝܐ ܐܕܝܘܡ، ܠܐ ܝܠܗ ܐܝܟ ܝܘܡܐ ܩܕܡܝܐ ܕܫܘܪܐ ܠܢ ܒܗܘ ܦܘܠܚܢܐ. يعني ܗܕܝܐ ܡܨܐ ܠܢ ܡܡܛܝ ܠܢ ܠܚܕ مرحلة بأنه ܚܙܐ ܠܘܟ، ܩܡ ܚܕܟܡܐ ܐܡܪܝ ܩܐܠܘܟ، ܐܬܐ ܠܗ ܚܕܐ ܓܗܐ ܐܚܪܬܐ قايمقام ܕܥܩܪܐ، ܕܥܪܗ ܡܢ ܐܢܫ̈ܐ ܕ1000 ܓܘܕ، ܒܥܐ ܥܒܕ ܚܕܐ ܓܗܐ ܐܚܪܬܐ تفاهم ܡܢܗ، ܗܘܝܐ ܝܠܗ ضغط ܥܠܗ. يعني ܐܝܬܢ، يعني ܐܗܐ ܪܘܝܨܘܬܐ، ܐܗܐ ضغط ܡܢ ܕܐܢܐ ܦܘܠܚܢܘܟܘܢ ܡܢ 2014 ܝܗܘܐ ܝܢ ܒܚܫܒܬܘܢ ܡܢ ܕܐܢܐ ܬܓܠܝܬ̈ܐ ܘܦܠܛܬܐ ܕܒܢܝ̈ ܥܡܢ ܡܢ ܢܗܠܐ؟ ܐܝܢ ܟܠܗ ܝܠܗ، يعني نتيجة ܟܠܗ ܕܐܢܐ ܦܘܠܚܢ̈ܐ ܝܠܗ. نتيجة ܟܠܗ ܕܐܢܐ. ܩܕ ܚܬܡܚ ܠܗ ܐܝܐ ܙܒܘܬܐ ܡܝܩܪܬܐ ܠܝܢܐ، يعني ܐܢܐ ܒܚܫܒܐ ܝܘܢ ܓܘ ܓܪܒܝܐ، ܓܘ ܐܩܠܝܡܐ، يعني ܣܓܝܐܘܬܐ ܕܥܡܐ ܠܝܬ ܠܗܘܢ ܦܘܫܩܐ ܒܫܪܝܪܘܬܘܟܘܢ ܘܒܫܪܝܪܘܬܐ ܕܠܣܬܐ ܕرافدين، يعني ܓܘܢܐܝܬ ܪܒܐ قاعدة ܐܝܬܢ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܬܡܐ. ܩܐ ܕܐܢܝ ܡܘܕܝ ܫܘܕܝܐ ܒܝܗܒܝܬܘܢ؟ ܝܥܢܝ ܩܐ ܕܐܗܐ ܥܡܐ ܡܘܕܝ ܫܘܕܝܐ ܒܝܗܒܝܬܘܢ؟ ܗܕܝܐ ܩܐ ܛܘܦܣܐ ܒܕܥܪܝܬܘܢ ܠܕܐܢܐ تنظيمات، تجمع تنظيمات. ܣܝܥܬ̈ܐ ܦܝܫܝ ܫܘܬܐܣܐ ܘܐܚܬܘܢ ܦܘܠܚܢܘܟܘܢ ܡܢ تنظيمات، تجمع تنظيمات ܐܝܟܐ ܒܡܛܐ؟ ܗܠ ܐܝܡܢ؟ ܐܢ ܚܘܫ ܐܡܪܚ، ܡܬܚ ܚܕ ܩܪܫܐ ܙܒܢܝܐ، ܚܕ سقف زمني. ܡܢ ܠܐܟܐ ܗܠ ܐܝܡܢ ܒܬ ܡܢܣܝܬܘܢ، ܒܬ ܡܓܪܒܝܬܘܢ ܐܝܟ تجمع تنظيمات، ܡܛܝܬܘܢ ܠܚܕ ܫܪܝܢܐ ܩܕ ܝܕܥܝܬܘܢ ܕܐܟܝ ܦܠܚܝܬܘܢ ܥܡ ܚܕܕܐ ܠܕܐܝܐ ܙܒܘܬܐ. ܐܢ ܠܐ ܡܨܝ ܠܘܟܘܢ، ܐܚܬܘܢ ܡܘ ܒܥܒܕܝܬܘܢ؟ ܝܥܢܝ ܗܠ ܠܗܘܢ ܚܕ ܥܕܢܐ، ܬܪܝ، ܐܢ ܠܐ ܡܨܝ ܠܘܟܘܢ ܦܠܚܝܬܘܢ، ܦܘܠܚܢܘܟܘܢ ܡܘ ܒܬ ܗܘܐ؟ ܥܡ تنظيمات ܠܐ ܡܨܝ ܠܘܟܘܢ ܦܠܚܝܬܘܢ ܡܢ ܟܠ ܦܪܘܣ. ܥܙܝܙܢܝ، تنظيمات ܓܘ ܐܬܝ ܩܪܝ، ܐܢ ܗܘܬ ܩܪܝ بيان ܩܡ ܡܨܝ ܠܗ، ܐܡܪܐ ܝܢܐ ܐܚܢܝ بكل ܐܘܪ̈ܚܬܐ، بكل الطرق السلمية ܒܓܪܒܚ ܕܦܠܚܚ ܠܕܐܘܐ ملف ܥܡ ܐܢܫ̈ܐ ܕܝܢ. ܝܥܢܝ ܠܐ ܝܢܐ تنظيمات ܦܠܚܐ ܒܓܢܗ، ܝܥܢܝ كأحزاب بعيدا عن قاعدة جماهيرية ܕܝܗ. ܝܥܢܝ ܐܢܝ ܦܘܠܚܢܐ ܒܗܘܐ عن طريق ܕܐܢܝ ܐܢܫ̈ܐ. ܡܪܝܙܬܐ ܘدعم ܝܠܗ ܡܢ ܕܐܢܝ تنظيم، ܝܥܢܝ ܡܢ ܕܐܢܝ ܓܒ̈ܐ، ܡܢ ܕܐܢܝ ܫܘܬܐܣ̈ܐ، ܘܝܠܗ تحرك ܡܢ ܐܢܫ̈ܐ ܕܝܢ ܓܘ ܡܬܘܬ̈ܐ. ܐܡܐ ܐܢ ܐܡܪܢܘܟ، ܝܗܒܢܘܟ ܚܕ سقف زمني، ܐܝܡܢ ܡܝܬܝ ܐܢܝ ܫܘܠܢ̈ܐ، ܐܢܝ ܦܘܠܚܢ̈ܐ، ܐܝܡܢ ܡܝܬܝ ܚܕ نتيجة، فܐܢ ܠܐ ܡܨܢ، ܠܐ ܐܢܐ ܘܠܐ ܗܝܟ ܚܕ ܠܐ ܡܨܐ ܝܗܒܠܘܟ ܐܘܐ، ܝܥܢܝ ܐܝܐ مدة ܐܘ ܐܘܐ سقف زمني. ܝܥܢܝ ܐܚܢܝ ܦܠܚܚ ܘܓܪܘܒܚ ܒܟܠ ܐܘܪ̈ܚܬܐ ܩܕ ܡܨܚ ܥܒܕܚ حل ܐܘܐ موضوع. ܐܡܐ حكومة ܟܡܐ ܗܘܝܐ استجابة ܕܝܗ، ܐܘ ܐܝܡܢ ܕܥܒܕܐ استجابة ܠܕܐܘܐ موضوع، ܐܝܐ ܠܐ ܡܨܢ ܐܡܪܢܘܟ ܐܕܝܘܡ ܒܬܪ ܚܕ ܝܪܚܐ. ܐܡܪܐ ܝܬܘܢ ܦܠܚܚ، ܡܘܕܝ ܝܬܘܢ ܦܠܚܐ؟ ܗܠ ܡܘ ܠܢ ܛܘܦܣܐ ܩܕ ܡܘܕܝ ܝܬܘܢ ܦܠܚܐ ܐܝܟ تجمع تنظيمات ܘܐܝܟ ܠܣܬܐ ܕرافدين؟ ܐܝܟ ܠܣܬܐ ܕرافدين ܐܢܐ ܐܡܪܝ ܩܐܠܘܟ ܝܘܚ متواصلين ܡܢ ܐܢܫ̈ܐ. ܐܝܟ ܐܢܫ̈ܐ ܕ1000 ܓܘܕ ܗܕܝܐ ܐܚܢܝ ܗܘܡܙܡ ܠܝ ܡܢܗ، ܐܡܝܪܗ ܩܐܠܝ، ܐܡܪܝ ܡܘܕܝ ܝܠܗ، ܝܥܢܝ مطلوب ܡܢܝ ܥܒܕܢ ܩܐ ܕܝܘܟܘܢ، ܐܬܝܢ ܗܡܙܡ، ܝܥܢܝ ܐܬܚ ܗܡܙܡܚ ܡܢ قايمقام، ܒܥܝܬܘܢ ܐܚܢܝ ܥܒܕܚ، ܝܥܢܝ ܚܕ كتاب ܩܐ رئاسة إقليم، ܐܡܪܚ ܗܕܟܐ ܝܠܗ ܥܒܕܬܐ ܐܝ لجنة ܘܐܝ لجنة ܠܐ ܝܠܗ، ܐܡܝܪܗ ܪܒܝ ܬܐ ܗܘܝܢܐ تطورات ܓܘ موضوع، ܒܣ ܣܦܘܪܘ، ܝܥܢܝ ܐܢܝ ܐܡܪܐ ܝܢܐ ܩܬܢ، ܒܣ ܣܦܘܪܘ ܩܕ ܐܚܢܝ ܘܐܢܝ ܕܘܟ ܣܙܓܘܪܐ. ܐܝ ܥܕܢܬܐ ܕܐܚܢܝ ܐܢܝ ܠܐ ܡܛܝ ܠܢ ܠܚܕ نتيجة ܒܬ ܡܕܥܚ ܠܘܟܘܢ. ܗܕܝܐ ܐܚܢܝ ܦܘܠܚܢܘܟܘܢ ܒܫܪܐ ܐܝ ܥܕܢܬܐ، ܒܬܪ ܕܡܕܥܝ ܠܘܟܘܢ ܡܘ ܛܠܒܝ ܡܢܘܟܘܢ ܡܘ ܥܒܕܝܬܘܢ، ܦܘܠܚܢܘܟܘܢ ܐܝ ܥܕܢܬܐ ܒܫܪܐ. ܘܐܚܬܘܢ ܦܘܠܚܢܘܟܘܢ ܒܫܪܐ، ܡܢ ܒܬܪ ܕܐܡܪܝ ܠܘܟܘܢ ܐܢܫ̈ܐ ܕܡܬܐ ܡܘ ܒܥܝܬ ܥܒܕܝܬܘܢ. ܗܐ، ܐܚܢܝ مؤخر ܐܚܢܝ ܠܐ ܡܨܚ، ܐܢܝ ܛܠܒܐ ܝܢܐ ܡܢܢ ܩܕ ܥܒܕܝ ܚܕ اتفاق ܡܢ قايمقام، ܣܒܒ ܐܬܝܐ ܝܠܗ ܟܣܠܗ، ܛܠܝܒܐ ܝܠܗ ܡܢܗ ܩܕ ܥܒܕܝ ܚܕ اتفاق ܘܡܫܪܝ بحل موضوع التجاوز ܕܝܗ. ܐܢܝ ܡܪܐ ܝܢܐ ܐܡܝܪܗ ܩܐ ܕܝܝ ܪܒܝܬܐ، ܒܣ ܣܦܘܪܘܢ ܚܕ ܐܪܒܥܐ ܚܡܫܐ ܝܘܡܢ̈ܐ، ܝܘ ܐܚܢܝ ܥܒܕܚ اتفاق ܟܐܢܫ̈ܐ ܕܡܬܐ، ܐܡܪܚ ܩܐ قائمقام، ܗܝ ܥܕܢܬܐ ܕܠܐ ܫܘܪܐ ܠܗܘܢ، ܝܥܢܝ بحل ܕܐܢܝ تجاوزات، ܒܝܗܒܚ ܠܘܟܘܢ ܚܒܪܐ. ܘܐܡܝܪܗ ܐܚܢܝ ܗܝܒܝ ܩܕ ܫܪܝ ܡܢܢ، ܝܥܢܝ ܒܐܘܪܚܐ ܐܚܪܬܐ، ܘܐܝܬܠܢ أمل ܩܕ ܫܚܠܦܝ ܐܘܪܚܐ ܕܦܘܠܚܢܐ ܘܝܕܥܝ ܓܠܛܐ ܡܘܕܝ ܝܠܗ، ܘܫܪܚ مرحلة مرحلة ܥܒܕܚ ܠܗ حل موضوع ܓܘ ܡܬܐ ܕܗܙܪܓܘܬ. ܐܡܝܪܝ ܩܬܗ، okay، ܐܢܐ ܗܡ ܒܣܦܪܢ ܡܢܘܟܘܢ، ܡܘܕܝ تطورات ܕܗܘܝ ܓܘ ܕܐܘܐ ܡܠܘܐܐ ܩܕ ܝܗܒܝܬܘܢ ܠܝ ܚܒܪܐ. ܡܝܩܪܬܐ ܠܝܢܐ، ܕܐܬܚ ܠܡܬܘܟܘܢ، ܒܕܪܫ. ܡܘܕܟܪܚ ܟܪܝܐܝܬ ܩܕ ܐܝܬ ܥܒܪܝܐ ܬܡܐ. ܡܘ ܡܨܝܬܘܢ ܡܕܥܝܬܘܢ ܠܢ ܒܘܬ ܕܐܗܐ ܥܒܪܝܐ ܕܐܝܬ ܥܠ ܡܬܐ ܕܒܕܪܫ؟ ܡܬܐ ܕܒܕܪܫ، ܩܡ، ܝܗܘܐ ܝܘܡܐ ܕ22 ܒܝܪܚܐ، ܝܗܘܐ ܥܐܕܐ ܕܐܝܙܕܢܝ̈ܐ، ܝܗܘܐ عطلة رسمية ܓܘ ܐܩܠܝܡܐ. ܗܘ ܝܘܡܐ ܐܬܝܐ ܝܢܐ ܐܢܫ̈ܐ ܢܘܟܪ̈ܝܐ ܓܘ ܒܘܣܬܢ̈ܐ ܝܥܢܝ ܕܡܬܐ، ܚܝܫܐ ܝܢܐ ܐܢܫ̈ܐ ܒܘܩܪܐ ܡܘܕܝ ܝܬܘܢ ܥܒܕܐ ܐܢܐ، ܝܥܢܝ ܒܘܣܬܢ̈ܐ ܝܢܐ، ܟܠܗ ܙܪܝܥܐ ܝܢܐ، ܐܝܠܢ̈ܐ ܝܢܐ. ܐܡܝܪܐ ܝܠܗ ܩܬܝ ܐܚܢܝ ܐܢܐ ܒܘܣܬܢ̈ܐ ܕܘܟ ܙܒܝܢܐ. ܐܡܝܪܗ ܩܐܠܗ ܡܢ ܡܢܝ ܝܬܘܢ ܙܒܝܢܐ؟ آخر ܐܢܐ ܒܘܣܬܢ̈ܐ ܠܐ ܝܬܘܢ ܚܙܝܐ ܕܘܢܐ ܣܘܝܓܐ ܟܠܗ BRC، ܘܟܠܗ ܕܘܢܐ ܡܚܝܐ ܐܝܠܢ̈ܐ ܓܘܗ، ܝܥܢܝ ܡܢ ܡܢܝ ܝܬܘܢ ܙܒܝܢܐ؟ ܠܐ ܝܕܥܝܬܘܢ ܐܢܐ ܝܢܐ ܕܐܢܫ̈ܐ ܟܐ ܦܠܚܝ ܠܗܘܢ؟ ܐܡܝܪܢ ܐܚܢܝ ܠܝܬܠܢ ܫܘܠܐ، ܕܝܘܟܘܢ ܝܢܐ، ܠܐ ܝܢܐ ܕܝܘܟܘܢ، ܐܝ ܠܐ ܝܠܗ مشكلة ܕܝܢ، ܒܣ ܐܚܢܝ ܕܘܟ ܙܒܝܢܐ. ܐܢܫ̈ܐ ܕܡܬܐ، ܝܥܢܝ، ܗܘܡܙܡܐ ܝܢܐ ܡܢܗ، ܐܡܝܪܐ ܝܢܐ ܐܢ ܠܐ ܐܙܠܝܬܘܢ ܡܐܟܐ، ܠܐ ܓܘܓܝܬܘܢ، ܐܚܢܝ، ܝܥܢܝ، ܝܘܚ مستعدين ܩܛܠܚ ܘܡܩܛܠܚ ܪܫ ܥܦܪܐ. ܐܚܢܝ ܠܐ ܫܩܠܚ ܘܝܗܒܚ. ܩܛܠܚ ܘܡܩܛܠܚ ܪܫ ܕܗܘ ܥܦܪܐ. ܡܢ ܣܒܒ ܪܒܐ ܡܬܘ̈ܬܐ ܗܘܝܐ ܝܢܐ تجاوز ܘܐܢܫ̈ܐ ܕܡܬܘ̈ܬܐ ܚܝܫܐ ܝܢܐ ܒܐܘܪ̈ܚܬܐ ܪܒܐ، ܩܕ ܡܕܥܪܝ ܐܪ̈ܥܬܐ بتفاهم، بالاتفاق، ܡܢ ܚܘܟܡܐ، ܡܢ ܩܘܪܕܝܐ ܠܐ ܝܠܗ ܟܘܬܐ. ܐܚܢܝ ܠܐ ܐܙܠܚ ܒܗܝ ܐܘܪܚܐ. ܐܚܢܝ ܟܣܠܢ ܠܝܬ ܗܘ ܡܢܕܝ. ܝܢ ܗܕܝܐ ܦܠܛܝܬܘܢ ܡܢ ܐܪ̈ܥܬܢ، ܝܢ ܗܕܝܐ ܡܝܬܚ سلاح، ܐܚܢܝ ܝܘܚ مستعدين. ܠܘ ܩܛܠܚ ܠܘܟܘܢ، ܠܘ ܩܛܠܝܬܘܢ ܠܢ. ܪܫ ܕܐܢܝ ܐܪ̈ܥܬܐ. ܗܝ ܥܕܢܬܐ ܐܢܝ ܝܬܝܒܐ ܝܢܐ، ܝܥܢܝ، ܓܘ ܐܬܢܘܒܝܠ ܘܚܝܫܐ ܝܢܐ. ܐܚܟܝ ܐܢܫ̈ܐ ܕܡܬܐ، ܐܢܝ ܐܢܫ̈ܐ ܙܒܢܢ̈ܐ ܕܝܢܐ ܙܒܝܢܐ ܐܢ ܐܪ̈ܥܬܐ ܕܐܡܝܪܗ ܐܚܢܝ ܙܒܝܢܐ، ܐܝܟ ܩܡ ܝܕܥܝ ܠܗܘܢ، ܝܥܢܝ ܡܢܝ ܝܢܐ. ܕܥܪܗ ܥܒܕ ܠܗܘܢ اتصال ܒܝܗ، ܐܡܝܪܐ ܝܢܐ ܨܦܝܝ، ܡܢܝ ܝܠܗ ܙܘܒܢܐ ܐܢ ܐܪ̈ܥܬܐ ܩܐܠܘܟܘܢ؟ ܠܐ ܝܢܐ ܓܠܝܐ. ܠܐ ܓܠܝ ܠܗܘܢ. ܚܪܬܐ، ܝܘܡܐ ܕܝܗܘܐ عطلة، 22 ܒܝܪܚܐ، مساح ܡܢ دائرة زراعة ܦܠܝܛܐ ܝܗܘܐ، ܦܘܠܛܐ ܝܗܘܐ خرائط ܡܢ دائرة، ܦܘܠܛܐ ܝܗܘܐ أجهزة مسح ܡܢ دائرة، ܘܐܘ ܡܢܕܝ ܝܠܗ غير قانوني، ܡܢ ܣܒܒ ܝܘܡܐ ܕعطلة ܠܐ ܗܘܝܐ ܗܝܟ ܚܕ ܦܬܚ ܠܗ دائرة رسمية، ܘܦܠܛ خرائط ܘܦܠܛ أجهزة ܘܐܙܠ ܦܠܚ. ܠܐ ܗܘܝܐ، عطلة ܝܠܗ. ܝܥܢܝ المفروض ܬܪܥܐ ܕܘܠܗ ܕܒܝܪܐ، ܘܐܢܝ ܡܢܕܝܢ̈ܐ ܠܐ ܒܪܐ ܦܠܛܝ. ܝܥܢܝ ܒܝܕܥܝܐ ܝܘܚ ܡܢ ܕܗܘ ܡܢܕܝ ܩܕ ܗܘ ܐܢܫܐ ܕܝܠܗ ܙܘܒܢܐ ܐܢ ܐܪ̈ܥܬܐ، ܝܠܗ، ܡܐܟ ܕܐܡܪܬ متواطئ أو متفق ܡܢ دائرة زراعة. ܗܐ. ܐܟܐ ܐܢܫ̈ܐ ܕܡܬܐ ܥܒܕܐ ܝܢܐ محاولة ܪܒܐ ܩܕ ܝܕܥܝ ܒܣ ܡܢܝ ܝܠܗ ܗܘ ܐܢܫܐ ܕܝܠܗ ܙܘܒܢܐ ܐܢ ܐܪ̈ܥܬܐ، ܗܝܟ ܚܕ ܠܐ ܝܠܗ ܓܠܝܐ. ܝܥܢܝ ܠܐ دائرة زراعة ܝܠܗ ܓܠܝܐ ܡܢܝ ܝܠܗ، ܘܠܐ ܗܘ مساح ܕܝܗܘܐ ܦܠܝܛܐ، ܘܠܐ ܐܢ ܐܢܫ̈ܐ ܙܒܢܢ̈ܐ. ܘܡܢ ܕܗܘ ܝܘܡܐ ܗܝܟ ܐܢܫܐ ܠܐ ܝܠܗ ܩܘܪܒܢܐ، ܝܥܢܝ، ܠܕܐܢ ܐܪ̈ܥܬܐ ܡܢ 22 ܒܝܪܚܐ، ܗܝܟ ܚܕ ܠܐ ܝܠܗ، ܝܥܢܝ، ܩܘܪܒܢܐ. ܐܢܫ̈ܐ ܕܡܬܐ ܛܠܒ ܠܗܘܢ ܡܢܝ ܩܕ ܥܒܕܝ ܐܢܝ ܚܕ مذكرة ܩܐ رئاسة برلمان، ورئاسة برلمان حولܐ ܠܗ ܩܐ رئاسة حكومة، ܩܐ رئاسة الإقليم، ܩܐ وزارة زراعة، ܩܐ لجنة زراعة ܓܘ برلمان. ܐܚܟܝ ܐܢܐ ܡܘ ܐܡܪܝ ܩܐܠܗ؟ ܐܡܪܝ ܐܝܐ ܒܫܩܠܐ ܚܕ ܥܕܢܐ واحتمال ܗܪ نهائيا ܠܐ ܚܙܝܬܘܢ ܗܝܟ نتيجة ܐܝܟ ܕܗܘܐ ܠܗ ܓܘ ܡܬܘ̈ܬܐ ܐܚܪ̈ܢܐ. ܐܢܐ ܒܐܡܪܢ ܠܘܟܘܢ رأيي ܡܘܕܝ ܝܠܗ، ܡܘ ܥܒܕܝܬܘܢ، ܝܥܢܝ ܒܘܫ ܨܦܝܝ. ܐܡܪܝ ܩܬܗ، ܚܙܝܡܘܢ ܚܕ محامي ܬܗܘܐ ܙܝܪܟ ܓܘ ܫܘܠܢܐ ܕܐܪ̈ܥܬܐ، ܫܘܕ ܥܒܕ دعوى. ܡܩܡ ܚܕ دعوى وطالب ܡܢ لجنة العليا للزراعة ܓܘ ܦܢܝܬܐ ܕܕܗܘܟ، ܠܐ لجنة ܕܝܠܗ ܓܘ ܣܪܣܢܓ، ܣܒܒ ܐܚܢܝ ܠܝܬܠܢ ܒܪܘܬܐ ܒܗܝ لجنة، مادام ܝܘܡܐ ܕعطلة ܕܘܠܗ ܦܠܝܛܐ مساح ܘܦܘܠܛܐ وثائق ومستمسكات ܡܢ ܕܐܝܐ دائرة، ܡܥܢܝܘܗ ܐܢܝ ܝܠܗ شريك ܡܢܗ. ܐܚܢܝ ܠܐ ܒܥܝܚ ܗܝ لجنة. ܐܙܠܝܬܘܢ لجنة زراعة ܓܘ ܕܗܘܟ، ܛܠܒܝܬܘܢ ܡܢܗ ܩܕ ܐܬܝ ܥܒܕܝ تسوية ܕܐܢܝ ܐܪ̈ܥܬܐ. ܣܒܒ ܐܚܬܘܢ ܐܝܬܠܘܟܘܢ سندات زراعية، ܐܝܬ ܓܗ حق التصرف، ܒܣ ܝܠܗ سندات مؤقتة. ܐܝܢܐ مادام ܦܠܚܐ ܝܬܘܢ ܠܗ ܐܢܝ ܐܪ̈ܥܬܐ ܙܘܕܐ ܡܢ 10 ܫܢ̈ܐ، ܐܝܬܠܘܟܘܢ حق ܗܕܝܐ ܩܕ ܐܬܝܐ لجنة ܥܒܕܐ ܠܗܘܢ تسوية، ثبتܐ حقوق ܕܝܘܟܘܢ تصرفية ܓܘ ܕܐܢܝ ܐܪ̈ܥܬܐ. ܐܢ ܠܐ ܥܒܕܝܬܘܢ ܗܕܟܐ، ܐܢܝ ܐܢܫ̈ܐ ܐܡܪܝ ܫܬܩ ܠܗܘܢ ܐܢܫ̈ܐ ܕܡܬܐ. ܐܬܝ ܡܘ ܒܥܒܕܝ؟ ܪܒܐ ܣܢܝܐ ܝܠܗ، ܒܥܒܕܝ تزوير سندات، ܒܥܒܕܝ عقود رسمية، ܒܥܒܕܝ ܟܠ ܡܢܕܝ. ܝܥܢܝ ܡܝܩܪܬܐ ܠܝܢܐ، ܐܢܐ ܗܕܝܐ ܒܕܐܢܐ ܗܡܙܡܝܬ̈ܐ ܐܝܬ ܡܢܕܝܢ̈ܐ ܪܒܐ ܡܙܕܝܢ̈ܐ. ܝܥܢܝ ܐܝܟ ܕܝܘܚ ܦܪܡܘܝܐ ܩܕ دائرة زراعة ܕܣܪܣܢܓ ܥܒܕܐ ܝܠܗ ܡܢܕܝܢ̈ܐ ܙܝܦܢ̈ܐ، ܝܥܢܝ ܙܝܦܐ، تزييف ܓܘ ܡܢܕܝ، ܦܠܚܐ ܝܠܗ ܥܡ ܗܘ ܕܥܒܕܐ ܝܠܗ ܥܒܪܝܐ ܠܐܪܥܬܐ. ܗܕܝܐ ܒܥܝܚ ܝܕܥܚ ܐܘܐ ܕܐܟܝ ܒܙܒܢܐ، ܠܐ ܓܪܓ ܐܙܠ ܛܦܘ ܙܒܢ. ܩܕ ܐܢ ܐܙܠ ܛܦܘ ܓܪܓ ܡܚܘܐ ܐܫܛܪ̈ܐ. ܗܐ، ܐܘܢ أساساً ܠܐ ܝܠܗ مالك ܕܐܝܐ ܐܪܥܐ، ܠܝܬ ܠܗ ܗܝܟ ܡܢܕܝ ܒܝܗ، ܣܒܒ ܐܚܢܝ ܝܕܥܚ، ܐܢ ܠܐ ܝܠܗ ܡܪܐ ܕܐܪܥܐ ܕܐܟܝ ܙܒܢܐ، ܕܐܟܝ ܝܠܗ ܡܨܐ ܕܙܒܢܐ؟ ܐܚܢܝ ܐܝܐ ܒܥܝܚ ܝܕܥܚ، ܐܚܢܝ ܐܝܐ ܒܥܝܚ ܝܕܥܚ ܡܘ ܝܠܗ ܗܘܝܐ، ܕܐܟܝ ܝܠܗ ܙܘܒܢܗ. ܐܢܝ ܠܐ ܝܢܐ ܓܠܝܐ، ܗܪ ܫܡܗ ܕܗܘ ܐܢܫܐ ܠܐ ܝܠܗ ܓܠܝܐ ܩܐܠܢ. ܝܥܢܝ ܠܐ ܝܠܗ ܓܠܝܐ إنه ܗܘ ܐܢܫܐ ܡܢܝ ܝܠܗ ܘܕܐܟܝ ܝܠܗ ܗܘܝܬܐ ܐܝܐ. ܒܣ ܐܚܢܝ ܒܘܩܪܢ ܡܢ دائرة تسجيل عقاري ܓܘ عمادية، ܣܒܒ ܐܚܢܝ ܝܘܚ ناحية تابعة قضاء عمادية، هل ܐܬܝܐ ܝܠܗ ܟܣܠܘܟܘܢ، ܗܘܝܐ ܝܠܗ عقود، ܗܘܝܐ ܝܠܗ تحويل، ܗܘܝܐ ܝܠܗ، ܝܥܢܝ سندات، ܗܘܝܐ ܝܠܗ ܚܕ ܡܢܕܝ؟ ܐܡܝܪܗܘܢ ܠܐ، ܗܝܟ ܡܢܕܝ ܠܐ ܝܠܗ ܗܘܝܐ. ܡܥܢܝܘܗ ܝܠܗ ܐܢܝ ܙܒܝܢܐ ܝܠܗ، ܝܥܢܝ ܙܘܒܢܐ ܝܢܐ ܘܙܒܝܢܐ ܝܢܐ، ܒܣ ܝܥܢܝ ܡܐܟ ܕܐܡܪܚ ܒܝܢܬܝܗܝ، ܝܥܢܝ ܠܐ ܝܠܗ ܚܕ ܡܢܕܝ ܪܘܫܡܝܐ بعقود رسمية قانونية ܠܐ ܝܢܐ ܗܘܝܐ. ܐܢܝ، ܐܢ ܐܡܪܝ ܩܐ ܐܢܫ̈ܐ ܡܬܐ، ܝܥܢܝ ܐܢܐ برأي ܕܝܝ الشخصي، حسب خبرة ܕܝܝ ܓܘ محاكم ܓܘ قانون، ܡܨܝܬܘܢ ܩܛܝܬܘܢ ܐܘܪܚܐ ܐܠܗ. ܡܢ ܣܒܒ ܐܢ ܠܐ ܥܒܕܝܬܘܢ دعوى ܐܠܗ، ܘܐܢ ܠܐ ܥܒܪܐ لجنة زراعة ܘܥܒܕܐ تسوية ܕܐܢܐ ܐܪ̈ܥܬܐ، ܐܢܝ ܐܢܫ̈ܐ ܒܚܫܒܝ ܐܚܬܘܟܘܢ ܫܬܩ ܠܘܟܘܢ ܚܩܘܬܘܟܘܢ، ܒܫܪܝ ܥܒܕܐ مكاتبة ܒܝܢܬܝܗܝ، ܒܫܪܝ ܥܒܕܐ محاولات بتسجيل عقاري، ܘܡܒܝܘܢܐ ܝܠܗ ܐܝܬܢ ܐܢܫ̈ܐ ܓܘ دوائر ܕܘܢܐ ܗܝܘܪܐ. فܠܐ ܣܦܪܝܬܘܢ ܐܚܬܘܟܘܢ البرلمان، ܘܠܐ ܣܦܪܝܬܘܢ الحكومة، ܘܠܐ ܣܦܪܝܬܘܢ ܠܗܝܟ ܚܕ. ܩܛܝܡܘܢ ܝܠܗ ܐܘܪܚܐ ܠܕܐܢܝ ܐܢܫ̈ܐ. ܡܝܩܪܬܐ ܠܝܢܐ، ܗܕܝܐ ܐܢܐ ܒܥܝܢ ܣܝܪܢ ܡܢܕܝܢ̈ܐ ܒܚܕܕܐ، ܐܝܟ ܣܒܒ ܐܢܐ ܝܬܝܒܐ ܒܫܡܥܐ، ܒܫܡܥܐ ܝܘܚ ܩܕ ܐܝܬ ܡܢܕܝܢ̈ܐ ܕܘܠܐ ܕܦܝܫܝ ܐܣܝܪ̈ܐ ܒܚܕܕܐ ܘܐܚܬܘܢ ܦܫܩܝܬܘܢ ܠܗܘܢ. ܙܒܘܬܐ ܕܥܒܪܝܐ ܕܡܬܐ ܕܓܘܠܐ ܚܕܝܬܐ، ܐܡܝܪܚ ܩܕ ܐܢܐ ܕܝܢܐ ܥܒܝܕܐ ܥܒܪܝܐ ܠܕܐܝܐ ܡܬܐ، ܐܝܬ ܠܗܘܢ ܚܕ ܐܫܛܪܐ ܕ97 ܡܢ دائرة ܕزراعة ܕܣܪܣܢܓ. ܠܐ، ܐܢܫ̈ܐ ܩܘܪܕܝܐ ܕܢܐܠܐ، ܐܝܬ ܠܗܘܢ قرارات محكمة، ܠܐ ܝܠܗ قرار لجنة زراعة. ܐܢܫ̈ܐ ܕܝܢ ܓܘ ܢܐܠܐ ܐܝܬ ܠܗܘܢ قرار لجنة زراعة ܕܗܘ. ܗܡܢܬܐ ܚܕܝܐ، ܒܠܟܐ ܕܠܐ ܡܨܝ ܠܢ ܣܝܪܚ ܠܗ ܒܕܗܝ ܐܘܪܚܐ، ܐܝܢܐ ܒܥܝܚ ܚܕܝܐ ܒܩܪܚ ܚܕ ܡܢܕܝ، ܩܕ ܚܕ، ܕܐܟܝ ܐܢ ܝܠܗ ܒܛܠܢܐ، ܕܐܟܝ ܫܩܠܝ ܡܐܢ̈ܐ ܘܣܦܩ̈ܐ، أجهزة ܕܚܘܟܡܐ ܘܦܠܛܝ ܡܫܚܐ، ܥܒܕܐ مسح، ܘܕܐܟܝ ܝܗܒܐ ܝܢܐ ܫܩܝܠܐ ܡܢ دائرة زراعة. ܝܥܢܝ ܐܝܬܢ ܡܘܡܟܢܘܬܐ ܩܕ دائرة زراعة ܐܝܬ ܠܗ ܐܝܕܐ ܓܘ ܕܐܗܐ ܡܢܕܝ، ܦܠܚܐ ܝܢܐ ܥܡ ܚܕܕܐ، ܘܡܬܗܘܝܢܬܐ ܝܠܗ ܩܕ ܐܢܫ̈ܐ ܕܡܬܐ ܠܐ ܗܘܝ ܠܗܘܢ ܗܝܡܢܘܬܐ ܒدائرة زراعة، ܓܪܓ ܐܙܠܝ دائرة زراعة ܕܕܗܘܟ؟ ܡܢܕܝ ܩܕܡܝܐ ܐܝܢ أكيد ܕܝܠܗ ܐܝܬܢ ܚܕ تعاون ܒܝܠܗ ܘܒܝܠ زراعة ܣܪܣܢܓ، ܡܢ ܣܒܒ ܐܝܟ ܕܐܡܪܘܟ ܐܢܬ، ܕܐܟܝ ܝܢܐ ܦܠܘܛܐ أجهزة ووثائق ܡܢ دائرة ܝܘܡܐ ܕܥܛܠܐ. ܐܝ ܚܕ. ܕܬܪܝ، ܐܢܫ̈ܐ ܕܡܬܐ ܐܝܬ ܠܗܘܢ حق ܐܡܪܝ ܐܚܢܝ ܠܝܬ ܠܢ ܒܐܘܪܘܬܐ ܒܕܐܝܐ لجنة ܡܢ ܣܒܒ ܗܕܟܐ ܡܢܕܝ ܝܠܗ ܗܘܝܐ. ܐܝ ܥܕܢܬܐ عذر ܐܝܬ ܠܗܘܢ، عذر مشروع. ܝܥܢܝ ܦܐܫ ܩܒܝܠܐ ܡܢܗ ܗܘ ܡܢܕܝ ܩܕ ܐܬܝܐ لجنة ܡܢ ܕܗܘܟ، وأساساً ܐܝܬܢ قرار ܡܢ، ܒܣ ܠܐ ܝܘܢ متأكدة ܝܠܗ ܡܢ مديرية زراعة ܕܗܘܟ، ܩܕ مدير زراعة ܣܪܣܢܓ ومساح ܕܗܝ دائرة ܠܐ ܗܘܝ ܓܘ ܕܗܝ لجنة ܕܐܙܠܐ ܥܒܕܐ تسوية ܕܐܪܥܬܐ ܕܡܬܐ ܕܒܕܪܫ. ܡܢ ܣܒܒ ܩܕܡ ܥܕܢܐ ܗܘܝܐ ܝܠܗ إشكالات ܪܒܐ، ܘܐܢ ܐܢܫ̈ܐ بالذات ܥܒܝܕܐ ܝܢܐ مشاكل ܩܐ ܐܢܫ̈ܐ ܕܡܬܐ، ܝܥܢܝ ܩܐ ܛܘܦܣܐ ܚܝܫܐ ܝܢܐ ܐܢܫ̈ܐ ܕܡܬܐ ܛܠܝܒܐ ܝܢܐ ܩܕ ܡܬܝ ܐܝܟ ܐܡܪܬ ܟܦܪܬ، ܝܥܢܝ ܓܘ ܥܦܪܐ. ܗܘ ܥܦܪܐ ܕܝܗ ܝܠܗ، ܐܝܬ ܠܗ سندات ܒܝܗ، ܒܥܝ ܦܠܚܝ ܠܗ، ܠܐ ܝܠܗ ܩܒܝܠܐ. ܠܐ ܩܒܠܝ، ܒܥܝ ܡܚܝ، ܝܥܢܝ ܒܥܝ ܦܠܚܝ ܓܘ ܕܐܢ ܐܪ̈ܥܬܐ، ܐܬܐ مدير زراعي ܐܡܪ ܗܠܐ ܠܐ ܝܠܗ ܗܘܝܐ تسوية ܠܕܐܢ ܐܪ̈ܥܬܐ، ܠܐ ܡܨܝܬܘܢ ܦܠܚܝܬܘܢ ܠܗ. ܐܝ ܦܠܚܝ ܠܗܘܢ ܐܢ ܐܪ̈ܥܬܐ ܟܠ ܫܢܬܐ ܝܬܝ ܡܩܕܝ ܠܗܘܢ، ܝܥܢܝ ܐܝܬܢ ܐܢܫ̈ܐ ܝܬܝ ܡܩܕܝ ܠܗܘܢ ܒܣ ܠܐ ܝܕܥܝ ܡܢܝ ܝܢܐ. لا دائرة زراعة، لا دائرة إطفاء، ܝܗܒܝ ܠܢ ܚܕ، ܝܥܢܝ ܠܐ ܥܒܕܝ ܚܕ تحقيق ܓܘ موضوع ܩܕ ܝܕܥܝ ܡܢܝ ܝܠܗ ܡܩܘܕܐ ܐܢܐ ܐܪ̈ܥܬܐ، ܘܠܐ ܥܒܕܝ تعويض ܩܐ ܐܢܫ̈ܐ ܕܡܬܐ. ܝܥܢܝ ܟܠ ܫܢܬܐ ܟܐ ܡܩܕܝ ܠܗ ܐܝ ܡܬܐ. آخر ܓܗܐ ܩܕ ܡܩܕܝ ܠܗܘܢ ܒܣܬܢ̈ܐ ܕܡܬܐ ܝܗܘܐ ܩܝܛܐ ܕܥܒܪ، 2015، ܡܬܐ ܩܡ ܡܩܕܝ ܠܗܘܢ ܒܣܬܢ̈ܐ، ܢܘܪܐ ܡܛܝ ܠܗ ܗܠ ܒܬ̈ܐ. ܗܠ ܒܬ̈ܐ ܢܘܪܐ ܡܛܝ ܠܗ. ܛܠܒ ܠܗܘܢ ܡܢ ܐܢܫ̈ܐ ܕܡܬܐ، ܡܢ دائرة إطفاء، ܝܥܢܝ دائرة الدفاع المدني، ܫܕܪܝ ܬܢܟܪ ܕܡܝ̈ܐ ܩܕ، ܐܛܢܒܝܠ ܕܡܝ̈ܐ ܩܕ ܡܟܡܝ ܠܗ، ܠܐ ܐܬܐ ܠܗܘܢ. ܛܠܒ ܠܗܘܢ ܡܢ مركز شرطة ܐܬܝ ܥܒܕܝ تحقيق، ܗܪ ܗܝܓܗ، ܝܥܢܝ ܥܒܕܝ ܚܕ تحقيق، ܠܐ ܐܬܐ ܠܗܘܢ. ܛܠܒ ܠܗܘܢ ܡܢ ܟܠܗ دوائر ܕܝܗܘܐ ܓܘ ܣܪܣܢܓ ܐܬܝ ܒܣ ܢܘܪܐ ܡܟܡܝ ܠܗ ܣܒܒ ܡܛܝ ܠܗ ܠܒܬ̈ܐ، ܗܝܟ دائرة ܠܐ ܐܬܐ ܠܗ. ܐܘܦ ܫܒܒ̈ܐ ܩܘܪ̈ܕܝܐ، ܡܬܐ ܩܘܪܒܐ ܝܠܗ ܡܢ ܡܬܐ ܕܝܢ، ܟܠܝܐ ܝܗܘܐ ܦܪܘܓܐ، ܗܝܟ ܚܕ ܠܐ ܐܬܐ ܠܗ، ܝܥܢܝ ܩܡ ܗܝܪ ܠܗܘܢ ܩܕ ܡܟܡܝ ܠܗ ܢܘܪܐ. ܐܬܐ ܠܗܘܢ، ܡܢܝ ܐܬܐ ܠܗ ܩܡ ܗܝܪ ܠܗܘܢ؟ بنغلاديشيين. ܐܝܬܢ شركة بنغلاديشيين ܬܡܐ ܓܘ ܣܪܣܢܓ، ܟܐ ܦܠܚܝ ܓܘ بلدية، ܬܐ ܡܙܝ ܓܕܢ̈ܐ، ܝܗܒܐ ܝܢܐ ܚܕܟܡܐ ܐܛܢܒܝܠ̈ܐ، ܝܥܢܝ تنكرات ܡܝ̈ܐ، ܩܕ ܚܠܝ ܓܕܢ̈ܐ ܘܡܫܬܝ ܐܝܠܢ̈ܐ ܕܗܘܝ ܙܪܝܥܐ ܓܘ ܓܕܢ̈ܐ. ܐܢܝ بنغلاديشيين ܐܬܐ ܠܗܘܢ ܩܡ ܡܟܡܝ ܠܗܘܢ ܢܘܪܐ. ܝܥܢܝ ܗܕܝܐ، ܝܥܢܝ ܡܝܩܪܬܐ ܠܝܢܐ، ܝܥܢܝ ܚܕ ܝܘܪܐ، ܚܕ ܦܪܓܢܐ ܗܕܝܐ ܕܐܝܐ ܐܪܥܘܬܐ، ܕܐܡܪ ܐܢ ܟܠܗ ܐܝܐ ܐܝܬܢ، ܗܠܐ ܗܝܡܢܘܬܐ ܕܛܘܟܣܢ ܘܓܒܢ ܘܠܣܬܐ ܝܠܗ ܒܨܝܥܬܐ؟ ܝܥܢܝ ܕܐܟܝ ܦܠܚ ܐܘܐ ܡܢܕܝ؟ ܕܐܟܝ ܡܨܐ ܐܢܫܐ ܗܘܝ ܠܗ ܗܝܡܢܘܬܐ ܒܨܝܥܬܐ؟ ܝܥܢܝ ܒܘܩܪܐ ܝܠܗ ܩܕ، ܡܒܩܘܪܐ ܝܠܗ ܝܬܐ، يطرح نفسه ܝܥܢܝ. ܐܢ ܦܘܠܝܣܐ ܠܐ ܝܢܐ ܥܒܕܐ ܚܕ ܡܢܕܝ، إطفائية ܕܐܬܝܐ ܡܟܡܝܐ ܠܗ ܠܐ ܝܠܗ ܐܬܝܐ ܡܟܡܘܝܐ. ܗܠ ܗܕܝܐ ܠܐ ܝܬܘܢ ܒܝܕܥܝܐ ܡܢܝ ܝܠܗ ܡܩܘܕܐ ܐܢܐ ܒܘܣܬܢ̈ܐ. ܘܠܐ ܝܢܐ ܫܒܩܘܟܘܢ، دائرة زراعة ܠܐ ܝܠܗ ܫܒܩܘܟܘܢ ܐܬܝܬܘܢ ܡܚܝܬܘܢ ܟܦܪ̈ܐ ܬܡܐ. ܝܥܢܝ ܦܠܛܐ ܡܘܕܝ ܝܠܗ؟ ܡܘ ܐܢܫ̈ܐ ܕܡܬܐ ܡܘ ܒܥܒܕܝ؟ ܐܚܬܘܢ ܟܠܝܬܘܟܘܢ ܚܕܐ ܟܠܝܬܐ ܓܠܝܬܐ ܡܘܕܝ ܝܠܗ ܠܕܐܗܐ ܡܢܕܝ؟ ܐܢܫ̈ܐ ܕܡܬܐ ܐܢܝ ܐܝܟ ܕܐܡܝܪܝ ܩܐܠܗ ܝܗܘܐ ܟܠܗܘܢ محامي، محامي ܩܡ ܘܟܠܝ ܠܗ، ܟܠܗ وثائق ܕܝܗ ܘܟܠܗ ܘܪܩܐ وسندات ܩܡ ܝܗܒܝ ܠܗܘܢ ܩܐ محامي، ܐܢܐ ܗܘܡܙܡ ܠܝ ܡܢܗ شخصيا، ܐܡܝܪܗ ܩܬܝ، ܣܬ ܠܝܢܐ، ܐܢܐ، ܝܥܢܝ ܢܦܠ ܠܝ ܪܫ موضوع، ܥܒܪܝ ܓܘ موضوع، إن شاء الله، ܩܘܕܡܐ، ܝܥܢܝ ܓܘ ܫܒܬܐ ܕܝܠܗ ܐܬܝܐ ܒܥܒܕ ܠܗ دعوى ܓܘ محكمة بشكل رسمي، ܦܬܚܝ تحقيق ܓܘ موضوع، ܫܒܘܩ ܡܢ ܕܐܝܢ، ܛܠܒܝ، ܛܠܒ تعويض ܩܐ ܐܢܫ̈ܐ ܕܡܬܐ ܠܕܐܢܝ ܫܢ̈ܐ ܕܝܢܐ ܡܘܚܕܐ ܐܪ̈ܥܬܐ، ܡܢ ܣܒܒ ܐܚܢܝ ܐܝܬܠܢ أوليات طلب تعويض، ܒܣ ܠܐ ܝܢܐ، ܝܥܢܝ ܠܐ ܝܢܐ ܡܘܓܘܓܐ ܩܐܠܢ. ܗܕܝܐ ܚܕܐ ܓܗܐ ܐܚܪܬܐ ܒܥܒܕܝ ܠܗ إثارة ܗܘ موضوع ܥܡ ܕܗܝ دعوى. ܝܥܢܝ ܗܪ ܓܘ ܕܗܝ دعوى ܒܥܒܕܝ ܠܗ إثارة موضوع تعويض ܐܘܦ ܐܘܢ. ܐܚܢܝ، ܝܥܢܝ كعضو برلمان، أكيد، ܝܥܢܝ ܐܢܐ ܠܐ ܡܨܢ ܥܒܪܢ ܓܘ محاكم، ܣܒܒ ܐܢܐ عضو برلمان ܠܐ ܡܨܢ، ܐܢܐ ܐܢ جهة تشريعية رقابية، ܐܝܐ ܒܣ، ܐܝܐ ܒܥܝܚ ܝܕܥܝܬܘܢ ܝܠܗ. ܐܚܢܝ ܝܘܚ جهة تشريعية رقابية، ܠܐ ܝܘܚ ܓܘ سلطة تنفيذية. ܝܥܢܝ ܐܚܢܝ ܐܘܐ ܡܘ ܦܠܛ ܡܢ ܐܝܕܢ ܫܒܘܩ ܡܢ أنه ܡܛܚ الجهات، ܗܕܝܐ ܐܢܐ ܒܫܕܪܝ ܠܝ مذكرة، ܐܢܐ ܒܝܗܒܢ ܩܐ رئاسة برلمان، ܚܪܬܐ ܒܥܒܕܢ متابعة ܩܕ ܥܒܕܝ ܠܗ إحالة ܩܐ رئاسة حكومة، ܩܐ رئاسة إقليم، ܚܪܬܐ ܥܒܕܚ ܠܗ متابعة ܓܘ رئاسة حكومة، ܚܪܬܐ مثلا ܓܘ لجنة زراعة ܝܠܗ ܓܘ برلمان، ܥܒܕܢ متابعة ܩܕ ܫܟܠܝ لجنة ܐܙܠܝ، ܐܘܦ ܐܢܝ ܥܒܕܝ ܠܗ متابعة موضوع. ܝܥܢܝ ܐܚܟܝ ܐܝܐ، كأعضاء برلمان، كعضو برلمان، ܐܚܟܝ ܐܝܐ ܡܨܢ، ܝܥܢܝ، ܥܒܕܢ ܩܐܠܗ. ܝܥܢܝ ܐܬܝ ܐܢ ܚܕܐ ܐܝܬܢ ܚܕ حل ܐܚܪܢܐ، ܐܚܢܝ ܐܘܦ ܚܕܐ ܐܘܪܚܐ ܠܐ ܫܒܩ ܠܢ ܙܐ ܓܘܓܠܢ ܒܝܗ. ܘܐܝܐ ܝܢܐ ܐܢ ܐܘܪ̈ܚܬܐ كأعضاء برلمان ܕܡܨܚ ܥܒܕܚ ܠܗܘܢ. ܝܥܢܝ ܐܢ ܡܢܕܝܢ̈ܐ ܕܡܨܚ ܥܒܕܚ ܠܗܘܢ ܐܢܐ ܝܢܐ. ܐܡܐ ܐܢܫ̈ܐ ܕܡܬܐ ܒܘܫ ܡܨܝ، ܝܥܢܝ ܡܨܝ ܘܟܠܝ محامي، ܡܨܝ ܐܙܠܝ ܐܢܝ ܗܘܝ شهود ܓܘ محاكم، ܡܨܝ، ܣܒܒ ܐܢܝ ܝܢܐ مدعين بالحق الشخصي، ܐܢܝ ܠܐ ܝܢܐ ܝܥܢܝ عضو برلمان. ܡܝܩܪܬܐ ܠܝܢܐ، ܝܥܢܝ ܗܕܝܐ ܙܒܘܬܐ ܕܒܕܪܫ ܡܛܝܠܗ ܠܒܝܬ ܕܝܢܐ، ܓܘ محاكم ܝܠܗ ܗܕܝܐ. ܫܒܬܐ ܕܝܠܗ ܒܐܬܝܐ، ܐܢ ܐܠܗܐ ܡܢܬܐ، دعوى ܦܝܫܐ رسمية ܓܘ محاكم، ܘمحامي ܫܩܠ وكالة ܡܢ ܐܢܫ̈ܐ ܕܡܬܐ، ܘܫܩܠ ܠܗ أوراق ܘܟܠܗ سندات، ܩܕ ܒܣ ܡܟܠܝ ܠܗ ܐܘ ܦܘܠܚܢܐ. ܡܢ ܣܒܒ ܗܕܝܐ ܐܢܝ ܒܥܒܕܝ استدعاء ܐܢ ܐܢܫ̈ܐ ܕܝܠܗ ܙܒܝܢܐ ܐܪܥܐ، ܒܥܒܕܝ استدعاء مدير زراعة، ܒܥܒܕܝ استدعاء المساحة ܕܝܠܗ ܦܠܝܛܐ، ܒܥܒܕܝ تحقيق ܡܢܗ، ܕܐܟܝ ܝܠܗ ܗܘܝܬܐ ܐܝ قصة، ܐܢ ܩܐܠܗ، ܝܥܢܝ ܩܐ ܐܢܫ̈ܐ ܕܡܬܐ ܠܐ ܝܢܐ ܓܠܝܐ، ܓܘ محكمة مجبور ܝܢܐ ܓܠܝ. ومدير ناحية ܣܪܣܢܓ، ܐܘܢ ܗܪ ܗܘ ܝܘܡܐ، ܝܥܢܝ ܝܘܡܐ ܕܬܪܝ، ܫܡܝܥܐ ܝܠܗ ܒܗܝ ܩܨܬ، فوراً ܫܩܝܠܐ ܝܠܗ إجراء ܕܝܗ، ܢܩܝܠܗ ܝܠܗ ܗܘ مساح ܡܢ ܣܪܣܢܓ ܠܚܕܐ ܕܘܟܬܐ ܐܚܪܬܐ. ܝܥܢܝ كعقوبة ܩܐܠܗ. ܕܐܟܝ ܥܒܕ ܗܕܟܐ ܡܢܕܝ، ܕܐܟܝ ܚܠܛ، ܝܥܢܝ ܝܘܡܐ ܕعطلة ܥܒܕ ܦܘܠܚܢܐ. ܘܐܘܢ ܝܠܗ عطلة رسمية ܓܘ ܐܩܠܝܡܐ. ܡܝܩܪܬܐ ܠܝܢܐ، ܬܘܕܝ ܣܓܝ ܩܐ ܕܐܝܐ ܐܪܥܘܬܐ، ܒܫܪܪܐ ܕܪܫ ܠܢ ܚܕܟܡܐ ܡܠܘܐ̈ܐ ܘܒܪܘܝܚܘܬܐ، ܘܐܝܬܠܢ ܣܒܪܐ ܩܕ ܗܘܚ ܥܡܘܟܘܢ، ܗܘܝܬ ܥܡܢ ܓܘ ܦܪܣ ܚܙܘܐ ܕܐܣܝܪܝܐ TV ܩܐ ܓܗ̈ܐ ܕܝܢܐ ܒܐܬܝܐ، ܘܫܡܥܚ ܛܒ̈ܐ ܡܚܕܝܢ̈ܐ ܒܘܬ ܕܐܢܐ ܥܒܪ̈ܝܐ. ܘܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܝܐ ܥܕܢܐ ܕܝܗܒܐ ܠܘܟܘܢ ܩܬܢ ܘܩܐ ܚܝܘܪ̈ܐ ܕܦܪܣ ܚܙܘܐ ܕܐܣܝܪܝܐ TV. ܒܣܝܡܐ ܪܒܐ ܥܙܝܙܐ ܠܝܢܐ، وأكيد ܐܚܢܝ مستمرين ܝܘܚ ܓܘ ܦܘܠܚܢܢ ܐܝܟ ܕܡܨܚ ܒܐܢ ܐܘܪ̈ܚܬܐ ܕܐܚܢܝ ܡܨܚ، ܣܒܒ ܐܚܢܝ ܐܝܬܠܢ، ܗܠ ܚܕ حد ܐܝܬܠܢ كأعضاء برلمان ܐܝܬܠܢ صلاحيات. ܠܐ ܡܨܚ ܐܚܢܝ نتجاوز صلاحيات ܕܝܢ، ܘܠܐ ܐܚܢܝ ܡܨܚ، ܝܥܢܝ، ܒܓܢܢ بانفرادية ܦܠܚܚ، ܠܐ كأعضاء برلمان ܟܠܢ، ܝܥܢܝ، ܚܡܫܢܬܢ ܓܘ برلمان، ܐܠܐ ܗܘܝ ܓܒܢ ܫܘܬܐܣܢ ܡܢܢ، ܘܠܐ ܗܘܝ ܒܢܝ̈ ܥܡܐ ܡܢܢ، ܘܠܐ ܡܨܚ ܐܚܢܝ كليستة ܕܪܦܝܕܝܢ ܦܠܚܚ ܒܓܢܢ ܘܗܕܡ̈ܐ ܐܚܪ̈ܢܐ ܕܝܢܐ ܓܘ ܠܝܣܬܐ ܐܚܪܢܐ ܐܚܢܝ ܫܒܩܚ ܠܗܘܢ ܘܐܢܝ ܦܠܚܝ ܒܓܢܝܗܝ ܘܐܚܢܝ ܒܓܢܢ. ܘܠܐ ܡܨܚ ܐܘܦ ܐܝܟ ܙܘܥܐ ܠܝܬܠܢ إمكانيات، ܠܐ ܪܒܐ ܨܦܝܝ ܐܝܬܠܢ إمكانيات ܡܨܚ ܦܠܚܚ ܒܓܢܢ ܠܕܐܘܐ ܡܠܘܐܐ، ܒܣ ܠܐ ܝܠܗ ܫܟܠܢܬܐ، ܣܒܒ ܐܝܬܢ ܓܒ̈ܐ ܫܘܬܐܣ̈ܐ ܓܪܓ ܗܘܐ ܐܝܩܪܐ ܩܐ ܕܐܢܝ ܓܒ̈ܐ ܘܚܕ اعتبار ܡܬܚ ܩܐ ܕܐܢܝ ܓܒ̈ܐ، ܐܘܦ ܐܢܝ ܩܕ ܦܠܚܚ ܟܠܢ ܡܚܕܕܐ ܓܘ ܕܩܝܩܐ ܘܕܩܝܩܐ ܕܗܘܝ ܠܗ ܒܘܫ ܫܘܦܐ ܘܒܘܫ ܚܝܠܢܐ ܘمشاركة ܒܘܫ ܚܝܠܢܬܐ. ܘܩܕ ܠܐ ܡܒܝܢܚ ܩܡ ܥܝܢܐ ܕܐܢܫ̈ܐ ܫܝ، ܩܡ ܥܝܢܐ ܕܢܘܟܪ̈ܝܐ، ܩܕ ܟܠ ܚܕ ܦܠܚܐ ܝܠܗ ܩܐ ܓܢܗ، ܘܐܝܬܢ خلافات ܫܪܕܘ، ܝܠܗ ܐܚܟܝ ܐܢܝ تفهما تحمل المسؤولية غلطة ܕܝܗ، مسؤولية ܕܐܢܝ ܡܢܕܝܢ̈ܐ ܕܐܢܝ ܙܘܡܐ ܕܝܢܐ ܐܢܝ ܥܒܕܐ، ܒܢܝ̈ ܥܡܢ ܕܪܝܐ ܝܠܗ ܒܩܕܠܢ. ܩܐ ܒܘܬ ܗܕܟ، ܚܕܐ ܓܗܐ ܐܚܪܬܐ ܐܢܐ ܐܟܘܕܢ، ܟܠܝܣܬܐ ܡܨܚ ܒܓܢܢ ܘܟܓܒܐ ܫܝ ܡܨܚ ܒܓܢܢ، ܐܝܢܐ ܠܐ ܒܥܝܚ ܗܘ ܡܢܕܝ ܗܘܐ، ܡܢ ܣܒܒ ܐܕܝܘܡ ܣܢܝܩܐ ܝܘܚ ܕܡܓܕ ܟܠܢ ܦܠܚܚ ܡܢ ܚܕܕܐ، ܟܓܒܐ، ܟܫܘܬܐܣ̈ܐ، كأعضاء برلمان، ܟܒܢܝ̈ ܥܡܢ ܓܘ ܡܬܘܬ̈ܐ، ܩܕ ܡܨܚ ܫܪܚ ܠܐܘܐ ܩܛܪܐ، ܩܕ ܚܘܟܡܐ ܒܘܫ ܝܗܒܠ ܢܬܐ، ܒܘܫ ܫܩܠ موضوع بجدية، ܘܒܗܝܒܝ ܝܘܚ ܩܕ ܡܛܚ ܠܚܕ نتيجة ܓܘ ܕܐܘܐ موضوع. ܡܝܩܪܬܐ ܠܝܢܐ، ܐܦܢ ܚܬܡ ܗܘܐ ܠܢ ܐܪܥܘܬܐ، ܐܝܢܐ ܓܘ ܕܐܗܐ ܡܡܠܠܚ، ܡܠܟ ܦܘܠ ܡܠܟ ܚܕܒܫܒܐ ܕܘܠܗ ܡܘܩܪܒܐ ܚܕܐ ܒܥܘܬܐ ܘܕܝܠܢܐܝܬ ܒܛܠܒܐ ܝܠܗ ܕܥܒܕ ܚܕܐ ܩܘܪܒܝܘܬܐ ܒܝܠܘܟܘܢ، ܒܝܠ ܓܒܐ ܐܬܪܢܝܐ، ܐܬܘܪܝܐ، ܘܓܒܐ ܕܦܚܠܬܐ، ܟܘܝܢܐ ܕܒܢܝ̈ ܢܗܪܝܢ. ܐܚܬܘܢ، ܡܘ ܝܠܗ ܦܘܢܝܘܟܘܢ ܩܐ ܕܐܝܐ ܩܪܝܬܐ ܕܡܠܟ ܦܘܠ ܡܠܟ ܚܕܒܫܒܐ؟ ܡܝܩܪܐ ܢܝܢܒ، ܐܢܐ ܠܐ ܡܨܢ ܝܗܒܢܘܟ ܦܘܢܝܐ ܠܕܐܘܐ ܒܘܩܪܐ ܕܝܘܟ، ܡܢ ܣܒܒ ܐܘܐ ܦܘܢܝܐ ܕܐܘܐ ܒܘܩܪܐ ܠܐ ܝܠܗ ܟܣܠܝ. أكيد ܐܝܟ ܓܒܐ ܐܝܬܠܗ مكتب سياسي، ܐܢܝ ܒܬ ܝܬܒܝ ܒܕܪܫܝ، أكيد ܐܢܐ ܠܐ ܝܘܢ ܓܘ مكتب سياسي ܫܝ، ܐܢܝ ܒܬ ܝܬܒܝ ܒܕܪܫܝ كمكتب سياسي ܕܓܒܐ، ܐܘܐ ܓܘ ܟܠܗ ܓܒ̈ܐ ܝܠܗ، ܠܐ ܒܣ ܟܣܠܢ ܓܘ ܙܘܥܐ، ܒܕܪܫܝ ܘܒܫܩܠܝ قرار ܘܗܝ ܥܕܢܬܐ ܐܢܝ ܡܕܥܝ قرار ܕܝܝ. ܐܗܐ ܡܢܕܝ ܟܝܢܝܐ ܝܠܗ، ܚܫܒܠܢ ܩܕ ܗܘܝܬܐ ܝܠܗ ܚܕܐ ܩܛܝܬܐ، ܒܥܝܠܢ ܝܕܥܚ ܗܘܐ ܠܗ ܩܛܝܬܐ ܡܢܘܟܘܢ، ܐܝܢܐ ܡܒܝܘܢܐ ܗܠ ܩܛܝܬܐ ܠܐ. ܐܘܦܢ ܗܘܝܐ ܗܘܝܬܐ ܩܛܝܬܐ، ܒܣ ܗܪ ܡܢܝ ܠܐ ܫܡܥܬ ܗܘܐ ܠܗ ܣܒܒ ܐܘ ܠܐ ܝܠܗ ܫܘܠܝ ܩܕ ܐܢܐ ܐܡܪܢܘܟ، مكتب سياسي ܡܘܕܝ ܩܛܝܬܐ ܡܛܐ ܐܘܢ ܒܬ ܡܕܥ، ܣܒܒ ܐܘܐ ܝܠܗ ܫܘܠܗ ܐܘܢ، ܠܐ ܝܠܗ ܫܘܠܝ ܕܝܝ. ܬܘܕܝ ܣܓܝ ܩܐ ܕܐܝܐ ܐܪܥܘܬܐ ܘܐܝܬܠܢ ܣܒܪܐ ܒܬ ܚܙܚ ܠܘܟܘܢ ܓܗܐ ܕܝܢܐ ܒܐܬܝܐ. ܬܘܕܝ ܣܓܝ ܡܝܩܪܬܐ ܠܝܢܐ ܒܗܪܡ. ܒܣܝܡܐ.